แกอารมณ์เมมิงลาบาบ่ะ NDK ปัญญารณะเตนันเยอปาย4เวဖြစ်ပါတယ်အဲ့တော့ဒီရှေ့မှာပေါ့เนาะရှေ့ဟောမွန်တွေလောက်လဲလောက်လဲရတယ်မလောက်လဲရတယ်ဆိုပုံစံမျိုးရေးထားတဲ့ခါကျ6ယောက်6ဦးခဏဦးလောက်ဝေကြပါတယ်နောက်ကိုပိုင်း3ရက်အကောင့်လေးလဲကလေးကိုပိုင်း3ငွေပြူထားတဲ့အကောင့်လေးတချို့လဲပါတယ်အဲ့ပြီးတော့မိဘတွေပို့ပေးရလဲပါတယ်တူးချင်းစီเนาะရောသမားတော့အကုန်လုံးဒေတာစစ်ပါเนาะကျန်တာလေးမရှိအောင်လို့ပြန်တော့စစ်ပါတယ်အကယ်၍မစစ်ရသေးဘူးကျန်သွားရဆိုလို့ရှိရင်လည်းထပ်ပြီးတော့ high လေးပို့ပေးပါအောင်เนาะဒီ NDK checker ဆိုတော့တမင်ကိုဘယ်လိုဆိုလို့ရှိရင်စစ်ဖို့တဲ့ဒီသက်ဖွင့်ထားတဲ့အကောင့်မှာအမြဲ messenger မဖွင့်ပြပါဘူးညပုံမှန်ချိန်လောက်ပဲစစ်မယ်ဆိုစစ်မဲ့ချိန်လောက်ကိုပဲပို့ပေးတာဖြစ်ပါတယ်တချို့တော်တော်လေးနားမလည်တော့ဘူးထင်လို့ရှိရင် video file လေးပါဗီဒီယိုဖိုင်မှာပေါ့စကရင်ရှော့လေးလုပ်ပြီးတော့အတန်ဖိုင်လေးနေပို့ပေးပါတယ်เนาะအဲ့မှာတချို့မင်းရောက်ထင်းတဲ့လူတွေကကျွန်တော်မေးကြည့်ဟိုမလုပ်ဘူးတော့ဘာလုပ်လဲဆိုတော့ဟောတဲ့ညလုပ်လဲညတယ်မလုပ်လဲညတယ်လို့ပြောတာလို့ဟုတ်ပါမလုပ်လဲညမလုပ်လဲညဆိုတာကိုကကျွမ်းကျင်နေပြီးသားပေါ့ဒါကြီးဆိုကျွန်တော်စီမှာတေးကြတယ်ဒီเต็มีดากะลีตลอดเหมือนกันประมาณนั้นมาเต็มีดากะลีตลอดเหมือนกันဆိုရင်ဒါ ਈ သူတို့ရှင်ဟိုပြန်နှွေးဆံမလို့လောက်အောင်ဟိုဆိုရနိုင်လိမ့်မယ်လို့ယူဆတယ်အလဲတန်းကလေးလေးเนาะကျွန်တော်မှတ်မိနေနောက်အခုထပ်တိုက်ရောက်သွားကလေးတွေပါဆိုပြောရအောင်မလို့တော့အဲ့တော့ဒါမှမဟုတ်တချို့မရသေးဘူးဆိုလို့ရှင်တော့လိုက်ပြီးတော့လောက်ကြည့်ပေါ့เนาะတချို့ကမရသေးရင်ရှောင်တယ်မဟုတ်မရသေးလို့ရှင်လောက်ကြည့်ဒါမှပို့ပြီးတော့တက်သွားပါအဲ့တော့ဒီပထမတစ်ဖက်ကတော့ကျွန်တော် live နဲ့လည်းတင်တာလည်းမလုပ်နိုင်ဘူး zoom နေလည်းချိန်ဆက်တာမလုပ်နိုင်ဘူးအဲ့မဲ့ဒီစနေသတင်းတွေကြရင် live ဘယ်လိုတွေ့မလဲ zoom နေဘယ်လိုဆုံရမလဲဆိုတော့ပြောမယ်ပေါ့ဗျာเนาะအဲ့နောက်ပိုင်းနောက်တစ်ဘက်ကစပြီးတော့เนาะနောက်တစ်ဘက်ကစပြီးတော့လက်ချာကြည့်ရငါ့အခုလုံးရအောင်ပြေမဟုတ်တော့ဘူးနှစ်ချိန်ကတော့တိုင်းရည်ထီတွေ့ခြင်းပါလာမှာ5ချိန်မှာနှစ်ချိန်တော့တိုင်းရည်ထီတွေ့ခြင်းပါလာပါပြီ okay နောက်ပြီးတော့နည်းနည်းလေးပဲนี่ညင်လာညင်လာပြီဆိုလို့ရှိရင်အကြီးတက်ပိုင်းတော့ရလို့ရှိရင်ပြီးလို့ရှိရင် Fab Cool ချုပ်နေချော်ပြောမှာအဓိက Fab ကအရေးကြီးอ่ะ Fab ကိုတင်ပြီးပြီဆိုတော့မှကျွန်တော်လည်းသူ့အလောအတီးတီးကို homework တွေပြီးလို့ကောင်းပါเนาะအဲ့တော့တခြားလေးလိုက်ကြည့်ပါเนาะနောက်အပတ်မှာ homework တွေကတော့အားလုံးပဲလိုက်ပြီးတော့လုပ်ပြရပါလိမ့်မယ် Okay အဲ့ဆိုလို့ရှိရင်တင်ခန်းစာလေးဆက်လိုက်ရအောင်แกติงงานซาลีซาเลยอ่ะครับเดี๋ยวจะดีโฟมมาอตันด้วยเนี่ยไมค์ไมค์นี่เต็มล่ะไมโครโฟนใต้มาเว้ยอ่ะเดี๋ยวฉันอตันเนี่ยปะทะไปแล้วเปลี่ยนหน้าทางใต้ดออาไม่เอาครับแล้วโหเจ้าตุเจ้าตาตุนูเลยပြောပါတယ်อตันเนี่ยปะทะไปแล้วเนดิโหရှင်းအောင်ပြောပြီးဘူးဘောเนาะဟုတ်အဲ့တော့ဒါမဲ့ဟုတ်ไมค์มาเว้ยเกมบ่တနင်္လာလောက်ကတော့တတိထားပြီးရှင်းရှင်းလင်းလင်းဖြစ်အောင်ပြောပါမယ်။ဘာလို့လဲဆိုတော့အပြင်မှာပြောတာမဟုတ်တဲ့ခါကျတော့ line ခက်ခဲကြီးလည်းရှိမယ်။နော်။စာလေးတွေကမရှင်းတာတော့အတန်ကမရှင်းတာတော့ဖြစ်မှာဆိုလို့ကျွန်တော်အထူးတတိထားပြီးတော့ပြောပါမယ်။ဒါပေမဲ့ဒီမှာအားသာချက်တော့ရှိရပါဘောလေ။ video ကဘာလဲဆိုတော့တိတ်မရှင်းဘူးထင်။နောက် clip ကိုပြန်ပြန်ပြီးတော့ရေးပြီးကြည့်လို့ရတာပေါ့နော်။အဲ့ဒါကတော့အပြင်မှာရေးကြည့်လို့မရဘူး။โอเคครับเวซ่ามั้ยเนาะเดี๋ยวอ่ะผมอาจารย์ปิ้วอ่ะอาจารย์ปิ้วบาเลยคอมเมนต์มาเลยပြောကျွန်တော်ငါကပြောရင်းနဲ့မြဲမြံလာခြင်းနဲ့အခုပြောမဲ့အကောင့်တွေเนี่ย countable and uncountable เนาะအဲ့မှာတင်ပြီးတာတော့မများတော့တည်ပြီးသားမှန်ပါတယ်ဒီအစားဘက်မှာလည်းအရန်ခက်တာတော့မပါသေးဘူးဒါပေမဲ့ဒီ countable နဲ့ uncountable อ่ะလीကဲအဲ့ဒီကျွန်တော်တင်မှုတဲ့ကြောင့်လားမဟုတ်တဲ့သူကြီးဆိုလို့ရှိရင်အထက်တန်းဖြစ်ဖြစ်လုပ်ငန်းခွင့်အရွယ်ဖြစ်ဖြစ်ကြီးတဲ့နေလို့ထင်တယ်ဗျဒါဘာလို့လဲဆိုတော့သဘောတရား theory လေးပါတယ်ပေါ့နော်အမ်မနက်ကကြိုက်ပြီးသားကြီးကိုတဲ့အစိမပြေလို့ပြန်ရဲရအောင်နည်းနည်းတော့ဖြီးကျဲပါတယ်ဒါပေမဲ့ကြည့်လိုက်အောင်နော်ဒီနေ့ general knowledge လည်းပါလိမ့်မယ် English အပြင် general knowledge ပါလိမ့်မယ်နော်အဲ့တော့ခေါင်းစဉ် countable and uncountable account ကတော့သိတယ် count ကရောသိတယ် count ကရှည်တွက်တာ
country ไปสุดๆชีวิตลูกยาแอนด์ country ไปสุดแอนด์สัญญาไปสุดๆชีวิตลูกไม่ยาละแล้วนั่นเราตุ้ยเลยนะดีกว่าตีทามาไอ้นั่นชีวิตลูกยาละไม่ยาละสุดๆแบบเอ็มยามาดรามาโรอันนี้ไม่ชิวแกแล้วทุเรศน่าจีบมั้งนะมาดิคลีรีชีเรศวัยก่อนสมัยก่อนตัวตะคงนักคงชีวิตลูกยาเลยแต่ตาจ้องเลยช้างนักช้างชีลูกยาละตัวยาเลยเอาไปแล้วแล้วกาวตีเบกับลูเลสุดอ่ะว่าจุลูรีสบวยรีอะไรอ่ะว่ายูเชนเนี่ยตะคุณกูชีลูกยาเลยชีก็ชีลูกไม่เอาโมรีเตียรีชีลูกไม่เอาตีเลยอะไรอ่ะว่ากลีรีรีตอมีเลยตีเลยเจตนาบาลีตัวจูดูหามีรีสายวดีเจตนาเจ้าหนึ่งเอเจตนาเจ้าชีลูกยาละลุ่มเองชีลูกยาลุ่มเบลเองแต่เช้าเช้าตัวน้อยเดิมทำไมแม่ปากกว่าเลยสำหรับพี่ๆบ้างไหมเนาะสบายคงเลยนี่ตัวพี่อะไรเนี่ยท้องอ่ะสบายคงเขาหูตาล่ะแต่มาหูดูบ้างไหมเนาะอะไรสบายคงคุณเขาลืมเนาะแต่ formation เปลี่ยนยังไงที่สบงมาหูดูดูแล้วตะคู่อันนี้เนี่ยนะคู่พี่มันตัวอ่ะอะลุงเองการยี่ปีตัวมันตะคู่นะคู่ยี่ตัวเลยลูรีคอมพิวเตอร์รีชีบูรีแพงกว่ารีอะไรอะไรก็ประมาณนี้สำหรับ county เวที่การตะคู่นะคู่ต้องคู่ตะคู่แต่คู่ที่เขาจะอยากสร้างเพิ่มเนาะแต่สิ่งนั้นคือเราจีดัวเลยยาละเขาจะไปแต่ถ้าจะเอาจะเอามาห่อแต่ถ้าจะเอาจะเอาจะจีดัวเลยยาเลยแม่เนี่ยอ๋อขนาดนี้เนาะลายมันไปยาเลยยี่แต่ถ้าจะอ่ะเดี๋ยวต่อไปแต่ถ้าจะยี่แล้วโอเคแต่ถ้าจะเอาจีดัวเลยยาเลยสำหรับแม่เนี่ยดูรอแต่ถ้าจะเอาอะไรนี่ตัวเพียร์ชอบไปเชียร์ตัวจังเลยอันนี้ตัวเพียร์ไลน์เนาะแล้วตัวจังไอ้ตัวจังมันชอบพี่ตัวอยู่นะชอบพี่ตัวอีเนาะแล้วตัวพี่จังนี่ชอบชอบรับเพียร์ไลน์อย่างมันยาวเลยใช่เลยเนาะไอ้ใครจะรู้เชียร์ตัวจังชอบชอบพี่ตัวอีแล้วจู่เลยรู้ไหมชอบไปดูนักแกจีนเพียร์ไลน์นักผู้พี่ตัวเขาจะไหมตาเราฐานะเขาเท่าเราผู้พี่ตัวเราใช้ทวีเขาลีดออกขึ้นมาเลยซาตะเพียงเนาะแล้วด่านนี้บาลีเลยสรุปจีดลุ่มไม่ยาวลุ่มเปลี่ยนเลยแต่ตะคุตีช้าตัวมันยัดทีมมันชิวแล้วมันลุ่มได้ยาวสักคนหนึ่งมีพิสิทธิ์คู่สักคนหนึ่งมันชิวตอนนี้เราชูเน่นเนี่ยมาจ้าชูเน่นเนี่ยมาเซนต์ดีแล้วบาลีสับพันนับปีพันล้านกิโลกรัมเนาะแล้วมันสับอุ้มมาเลยจีอ่ะแล้วอุ้มมาเปล่าเนี่ยมาแล้วดูเดียวไปบ่count สอนเราแบบน้อยดีเองเราจะเห็น pull บ่เนาะทำว่า ox ใจเดียวกันถ้าเราหน้า count จีตัวเราอยากแบบละอยากเนาะเรา count ไปไอ้หน้าทำไปไหมไอ้หน้านี่ใช่เลยเมื่อเรา beef ลูกของเราอะไรทวิตาเชียร์ตรงนี้ตรงลูกของเราเลยตัวไอ้ทวิตาตัวว่าอะไรไอ้ตัวว่าลูกน้าเดียร์ทำเช่นอะไรอะไรน่าต้องเชื่อตัวเลยถ้าเมื่อเราตัวว่าอะไรลูกถ้าตาต้องมองดูลูกเยอะมีอะไรปลุกนี่เดียวตาท้องไหมเนาะแล้วตัวจะปลูมะจีโร่ลูกเซนต์ไปเลยสุดหรอมันจะตาบันไปตาแล้วกิโลกรัมมันปองสาดที่ยูเนตคู่คู่เนี่ยตัวมาช้ายูเนตคู่เนี่ยตัวมาช้าละ and county ไปลูกขอไหมเข้าไปเนาะแค่สุดลูกชิ้นตัวไปเลยสุดลูกชิ้นยูเนตเนี่ยมันตายด่าพี่มาเวเมียเอาไหมสุดลูกชิ้นตะคู่นะคู่เลยซีเรียมาจะรู้จะตาจะลงไปบ้าแล้วยูอีทูบีเบียร์เนาะยาวยาววะสิเดี๋ยวต่อวิจารณ์เราไปว่าสุดเช่นเฮ้ยเราตัวมองเขาแล้วนะจะเซตจะตาตัวมันสิดาละทับกิดาละลูกชีเดียร์นี่อะไรอันนี้จะตรงจะคู่จะตาจะคู่ไม่ยาวเราเยอะเลยไม่เอาเนาะอันนี้ลูกเช่นไม่ได้จะคู่เราไม่ต้องเปลี่ยนลูกไม่ยาวเนาะแกสุดเช่นสุดเช่นแซ่บีพะลามะอันนี้อสาท้องพะบิยอมาเนี่ยเปียวๆนะอยู่ซะพอยถ้าอภิเหอบิโมเสร็จยีรู้ยาละถ้าเราไม่อยากว่าจะชินเนี่ยมันเตยยีลีมีซะได้อย่างเงี้ยเลยยีรู้ไม่อยากรู้ไม่อยากรู้แอนด์คาวน์ทรีเวแล้วมันตะคู่ပြောจินน่ะดิเอาแต่ตะคู่นักคู่ยีด้วยรู้ยานี่เรามาช้างจะเวใจบดูว่ามาตะคู่นักคู่เนี่ยมันตั่วอูชูเนี่ยเนี่ยมาช้างรู้เวรู้ยาอยู่เลยแหละคาวน์ทรีเวอุ้มมาแซ่สรุปว่าสิซันซีซีตัวเว้ยแบบจนเอา
ซันซี่สี่ห้าร้อยปีเลยบ้าเลยซันซี่สี่ต้องดาวเลยชาวมาอ๋อตอบเยอะกูแล้วเว้ยกูแล้วมันดีเว้ยเว้ยเว้ยจีเลยบ้าเออไปดูต้องยังไม่ได้ตัดทีเนาะโอเคเออไปดูไอ้ลูกมองว่าไปดูเว้ยเนาะซันปีเต้นสายชูเน่เนาะเว้ยเนาะชูเน่ชูเน่เดี๋ยวแม่เลี้ยงใจตายด่าเช่นด้วยอะไรเนาะเว้ยล่ะเพราะเราตะคุนตะคุนเปลี่ยนเว้ยเราเส้นไม่เปลี่ยนไม่ใช่เอาแล้วแต่ยากแซงจีรู้ยากยากอะไรบ่ซันนี่เซซี่ไปบ่าซังฮาซี่อะแล้วก็ยากเลยถ้าตะเกยส่งมารู้ปีนึงตั้วมารู้ตะคุนก็ลงมารู้บ่เยอะแยะเฉยมารู้เอาว่าเช่นซากลีจุยมารู้อะไรอย่างยากเลยแต่แม้ยาวเว้ยมาเราไม่รู้จักไอ้เดี๋ยวพาหน้าเฉยเลยจูเน่เนี่ยเนาะเออเป้อะไรอะไรเป้จีรู้ยากเลยจะลองเป้สี่ห้าเดี๋ยวเราไปบ่าวต้องมวยเจ้าเอองาเดี๋ยวไปเดี๋ยวสาดเป็นจูเน่เนี่ยตายเนี่ยตายด่าเนาะเลยจะเฉยด้วยบ่เออไอ้จีไอ้ยาเนี่ยอันเข้าดีเว้ยโอเคโอเคอ่ะส่วนยังสาดเป็นต้องเปลี่ยนเจ้าตะคุนนักคุต้องกูสาดเป็นจีตัวเดียร์ทำมาเข้าดีเว้ยอันเข้าดีแบบเป็นโลหะอีหลงอันเข้าดีเว้ยส่วนนี้ไม่ได้ว่าตุปองงานเจ็ดที่จะมาชีเว้ยเนี่ยอยู่เนี่ยดิ4เฉิงเลียตั้งดาซ่าดาหายเนี่ยပြောเลยอ่ะมาหาโออะตาโลหาမျိုးหรือว่าบ่เนาะแล้วตะคุกคู่อันมาไอ้ย่อท่าได้หาမျိုးหรือติดตาหรือว่าจูโลหาอะไรเนี่ยอะกาวดีเว้ยเว้ยแล้วยีด้วยโลช้าโลยาเนี่ยเนาะบ่รู้ပြောตะคุกนักคู่โลပြောโลเซมเปียว4เฉิงเนี่ยပြောมาย่าหาမျိုးบาแล้วဆိုလို့ရှင်อะล่ะก็อะกาวดีเว้ยနောက်တစ်ခုอ่ะบาแล้วဆိုလို့ရှင်မိုးဆက်လို့ရေးလီမီတဲ့ซาเนี่ยแหละลงว่ายูชินเนี่ยยีรุอเซงก็ไม่ปิวตูอตรงตรงเลยอ่ะอะลิ้นเฉิงเนี่ยเฉิงตัวอย่างนี้ไม่ใช่อะไรမျိုးอย่างรู้ရှင်เนี่ยอะไรอะคาวเดเว่นตะเตยอ่ะตะคู่ก็တော့ยีรุတော့ย่าတော့ย่าเลยซันซี่รุนั้นซี่รุだめตะแค่อเพิ่นบาเล็ดတွေมาดูว่ามาอะไรမျိုးโตงรุอเซงไม่ปิวเว่นเนี่ยอะลิ้นเฉิงนี้เนี่ยตั่วปิပြောมาย่าล่ะမျိုးยูนิตเนี่ยบ่เนาะอุ้มมาပြောรู้ရှင်วาโจတွေบ่าโจတွေบ่าเลยอะไรဆိုรู้ရှင်ไอ้โจตะคู่นะคู่รุตั่วပြောล่ะแต่สเตทอเซงไม่ปิวเนาะโจตะคู่ตั่วบ่าจีจีเลยရှိတာပဲတေးသေးလည်းရှိရတယ်တူတူရှိရရှိရှိရှိရအဲ့တော့အဲ့ဒါကိုကျိုးဝင်ကျွန်တော်တကိုက်ပေးပါတပိပေးပါတမိသားပေးပါအဲ့လိုပြောဟုတ်တယ်မလားအသားဆိုရင်ဘလန့်ချက်သားဘလောက်ကီလိုဂရမ်အဲ့လိုမျိုးပြောတယ်ဆန်ဆိုလို့ရှိရင်လည်းပြီးတင်းစားလိုက်ပြောရတယ်ဟုတ်တယ်နော်ဆိုလို့ရှိရင်ဓာတ်စီဆိုလို့ရှိရင်ကျွန်တော်ဓာတ်စီတစ်ခုပေးပါသာပြောလို့မရနော်တပလင်းပေးပါဆိုတာဟုတ်တယ်ပလင်းနဲ့သာချုပ်လိုက်တဲ့အတွက်ကြောင့်သူကတော့ရှိတွက်လို့ရသွားပြီအဲ့တော့အကယ်လာပြီနော် uncountable တွေကအကောင်တွေပဲတို့ကောင်တွေပဲပြောင်းလို့တို့မရဘူးလားရတော့ရမှာကျိုးဆိုရင်ကျိုးရည်တွက်လို့မရအောင်ကျိုးတခွေရည်တွက်လို့ရတာပဲရည်ရည်တွက်လို့ရလားမရပါဘူးရည်ဘူးဆိုရင်ရောဩဒါဆိုရင်တော့ရည်တွက်လို့ရသွားပါပြီရည်တွက်လို့လည်းရတော့လို့လည်းရโอเคအဲ့တော့ဒါဆိုရင်တော့နားလိုက်မယ်လို့ထင်တယ်နော်နားမလိုက်နဲ့ကိုမမမှန်းလက်အကျိုးကလည်းဟိုမရလို့လည်း exercise အမလိုရင်လုပ်မယ်။ကိုမကတော့မမှန်ဘူးဆိုတော့ကဲဒီမှာအရေးကြီးတာလားအရေးကြီးတာလေးသင်ပြပါမယ်။အလုံးအမတိအမတန်မှာအရေးကြီးပါတယ်။ဟုတ်ကဲ့နော်။ဒါဒီအခန်းကိုကြည့်ရတဲ့အစဉ်ပြေအောင်လို့ပြောစက်တင်နေနေပြောင်းလာဒီဘက်နဲ့ရွှေ့လိုက်တာ။ကြော်ကြည့်ကြော်ကြည့်တာကြော်ကြည့်တော့အားမပြီးပါဘူး။ပြန်ရှိကြည့်ပြန်ရှိကြည့်ရင်အစဉ်ပြေအောင်ပြောနော်။โอเคลาพี่ครับอ่ะบาแล้วဆိုလို့ရှင်အခုอ่ะကျွန်တော်ဘာသင်နေရလဲဆိုတော့ခေါင်းစဉ်อ่ะအင်္ဂလိပ်စာမှာ countable uncountable ဟုတ်တယ်เนาะ countable uncountable ကိုသင်နေရမှာ unit တွေပါလာတယ်လျှားတွေပါတယ်တူးတယ်၄ချိန်တွေပါအဲ့မှာသင်ချာနဲ့ဆက်ဆက်ပြီးတော့ပြောပြောမှကိုဖြစ်တော့မှာဘာလို့ဆိုတော့ဘာသာရေးတစ်ခုခုอ่ะဟောတစ်ချက်ကျေပြန့်လာမှာကျေပြန့်လာမှာဆိုလို့ရှင်ခိုင်းနေတယ်ဒီလိုဖြားထွက်လာဒီဘက်ကလည်းဒီလိုဖြားထွက်မယ်ဒီဘက်ကလည်းဖြားထွက်မယ်အဲ့ကျင်ပါတော့ခိုင်းနေတာအချင်းချင်းဆက်ဆက်ကြလို့ဟာလားအင်္ဂလိပ်ကိုတကယ်လေ့လာမယ်ဆိုလို့ရှိရင်တမိုင်းတွေကိုဆက်သက်ဘူးလားဆက်သက်တာပေါ့ဆက်သချင်းကိုတမိုင်းတွေပြောပလိုက်တာမျိုးပေါ့နော်အခုဆိုရင် geography နဲ့ကိုဆက်သက်ဘူးလားအင်္ဂလိပ်နဲ့ဆက်သက်တာဆက်ဆက်ပါတယ်သူကဘာသာစကားဆိုတဲ့ခါကျတော့အကုန်လုံးနဲ့ဆက်သက်တယ်သင်ချာနဲ့လည်းဆက်သက်လာတော့ကိုယ်ကဆက်ဆက်လာတယ်နော်မဆိုင်မဲနဲ့သူထည့်ရတယ်မဟုတ်ဘူးအဲ့ဆိုလို့ရှိရင်ကြည့်ကြည့်အောင်ဗျာကဲဒီမှာအုံးဝင်တယ်မှာတော့တိုင်းတာတဲ့ခါမှာ unit တွေကိုဘလို့ ਈ တိုင်းတာကြတော့ဟုတ်ပြီနော်အလျားတွေလည်းတိုင်းတာမျိုးရှိတယ်အရှိတိုင်းတာပါဗျာဘာတွေဘာတွေကိုတိုင်းလို့ရတော့ဥပမာကိုယ့်အချက်ကိုလည်းတိုင်းလို့ရတယ်ပြီးလို့ရှိရင်ကျိုးလိုဟာမျိုးတွေပြီးလို့ရှိရင်သဘောတွေရဲ့
แต่สมัยนี้คงในเอ็นนี่เนี่ยตัวพนักบีพนักบีเชียร์สามีเบื่อแล้วนี่กูพนักมาเชียร์ลูกเบื่อแล้วมีบ่เนาะอันนั้นเนี่ยอันเซียตายนะว่าดูเดดูเดียร์แล้วลีเจนเนี่ยมันดูเนาะตัวเราบาลานซ์สุดที่พลังประมาณนั้นวินเซนเนี่ยสุดามีกูเบื่อแล้วเนาะแต่ถ้าเราประมาณนั้นวินเซนเนี่ยอาจจะทับที่อยู่อันถ้าเราประมาณนั้นยี่วินเซนเนี่ยอาจจะทับที่อยู่ชีวสุดที่เนี่ยอันถ้าเราประมาณนั้นวันเสาร์เนี่ยอาจจะ1ลิตรที่ถ้าตีเนี่ย 0.5 0.6 อะไรชีเลยโอเคแล้วทุกคนจะอันลีเจนเราใช่เนี่ยตอนเราตัวความยิ่งใหญ่สวยอันเนี่ยใส่หน้าบอกว่าเนาะอากาศตาเรามาเราลีเจนมาแล้วมันเราโอเคอ่ะสรุปชีมาลีเจนเนี่ยดูเดี๋ยวมาดูอันลีเจนเข้าใจไหมว่ามาอะไรดูเดี๋ยวเบียวไหมโอ้ยดูเดี๋ยวเจนใช่ไหมปีดาวเนี่ยโอ้ว้าวงปีติดเท่าไหร่ไหมปีติดเท่าไหร่ยาเท่าไหร่ว่าวงทับปีเนี่ยทำไว้เช่นเจ้าแค่ทับปีเจ้าที่แค่ทับปีเนี่ยลีเจนยังดูมันนะเส้นอาชีพเนาะดูเช่นนั้นทุกคนจะรอฟังเลยสักนั่นทุกคนจะรอลีเจนยังดูแต่ทับปีจ้ะแต่ทับปีจ้าเนี่ยว่าวงทับปีจ้าเนี่ยอ่ะดูได้เนี่ยดูมันนะเราเส้นอาชีพเนาะอ่ะดูได้เนี่ยลีเจนเนี่ยตัวเดียวจริงมาดูโอเคอ่ะสรุปจริงจริงเอาเลี้ยวได้นานใช่ไหมดูได้ได้นานใช่ไหมลีเจนใช่ไหมถ้าอังกฤษเนี่ยนำมาทดลองไปพบกันนะแต่แค่นี้จะรู้ใช่ไหมบาลีสับเปลี่ยนเรียนเนาะปูเจนนี่อันนี้เปลี่ยนเรียนลีรูปีไอเนี่ยประเดี๋ยวเราเปลี่ยนเรียนเปลี่ยนส่วนอ่ะมีกางยี่หรือเปล่าช่วงหายใจมีมาสิ่งมันมันปาร์โรบ้างเนาะดูใช่ไหมเฉยหรือเปล่าแล้วดูมีอะไรเปลี่ยนเรียนเนี่ยถ้าเราไต่ตาเนี่ยประเดี๋ยวเราปูเจนมาไต่ตาไอ้ไต่ตาเราง่ายๆเราง่ายๆเนาะชาติยูรูไต่ตามาลีเจนไต่ตามาก็ง่ายโอเคอ่ะตัวที่ต้องกูเราตีบ่อยเนาะอ่ะแล้วเราไต่ดิไต่ตาไหมไต่ตาเลยสุดท้ายจะรอตัวนายงานนะครับมาตัวนายงานหรือง่ายๆโฮชิลอะไรจะไปเอาไปมาเบบิโลเนียนี่ซูมาเรียนี่อียิปต์หรือวิวเซนดีอาชาวัตจีมาเนาะญี่ปุ่นจีนไทยมาเลเซียเนาะอินเดียเนี่ยมากูนึกมาไปแล้วกูไปสิเนี่ยดิชีชีอะกูไปสิเนี่ยดิชีเลยไต่ดีเนี่ยตัวพี่เนี่ยตัวพี่กูรู้สึกตัวนู้นได้ขาดอะไรเช่นที่ว่าก็ลีเจนไต่หน้าที่ว่าก็ลีเจนไต่หน้ามาดูได้ขาดอะไรเล่าเชื่อไม่เอาไม่เล่าเชื่อได้ขาดอะไรจะน้องชี้อะไรเปลี่ยนเลยเนี่ยมันว่ามาเปลี่ยนแต่ไม่เนี่ยมันไปเนาะมันเป็นจีอะไรตัวจีเลยบอกไอ้มาสุดเช่นไปเลยตัวดีก็รอที่เทียนช้าเนี่ยเอาไม่เนี่ยจีเจไต่หมิดคู่ยาเอาแสดงมูลนิธิไปต้องจ่ายเลยบอกว่าเจ้ามีมาหนึ่งเงี้ยเลยเราไม่ได้ชี้แกเลยเป็นกระไรอะไรต้องเงี้ยมาเลยสุดว่าทีสันนี่เดียจีอะไอ้เนี่ยนี่เบียวและเส้นการเราอย่าว่าเลยไม่ชอบพยายามคิดกระไรทีแต่มาเล็ดที่ต้องได้ชูชนะสุดว่าต้องเอาเนี่ยด้วยอะไรพิลุเชนดีพีดีช่วยมาอะไรอะทีอินเดียกระไรอะว่าไม่ชอบพยายามคิดและเส้นการเราอย่าเลยเราไม่มามาเลยทีพิวคิดเลยเราตีคิดเลยคิดเลยพิลุเชนโอ้ประกันสาธิตเท่าไหร่วะเราต้องเตรียมเงินแล้วถ้ากระไรอะไรท้าวชอบต้องเกมไปปมไปพี่แล้วอนาคตแค่มาต้องมาไปแต่แม้ทำไมมาตัวตุยอะไรจะรอเราสีตูมีและแทมาซาพี่แล้วอะไรอยู่แช่เปลี่ยนพี่แล้วบอกว่าเส้นจะเปลี่ยนเราเดี๋ยวสามีเราตุยอะไรดูเชียร์ไม่เนี่ยมาเลยตีจาวดอชิเมลูเราจะมันจีเลยแต่แม้ทำไมมาเราอาทับทารามันตุยอะไรบอกว่าอะไรอันนี้อันนี้ซาต้องลากันเลยประกันพี่ดูเช่นจะใช้มาดีเอวาดีเปียดีอะไรดูเช่นตังกูยาวเนี่ยกงบังเขียวชอบก็มองคดีเอ็มอาร์มีมาสิ่งนี้ต้องแก่เข้าใจไหมลีเจนสูรุษเอ็มอาร์เลี้ยงอะไรไปเลี้ยงอะไรไปสูรุษเองคู่มาลาปีดีมีได้ตัวไอ้ดวงสูรุษเองแล้วติดตามตาอยู่ตอนนั้นช่วยเจ้าเอ็มอาร์จ้าเบียร์ดีคู่ยี่จีเอ็มพีเอ็มทุกที่มาเลยอ่ะตัวเงี้ยเราจะว่าตองเนี่ยตายหนาทว่าเนี่ยตายหนาข้างหน้ากูว่าข้างหน้าตายหนาเจ้าเนี่ยเจ้าก็ดูมามาดูอ่ะแต่แกเนี่ยตีเจ้ามึงมาชี้อู้รู้เบียวจ้าเลยตีเจ้ามึงมาชี้รู้นั่งเงี้ยได้หายต้องเลยเบียวแต่แกเนี่ยเล่าว่ามาเข้าเบาเจ้าเนี่ยมาดีกว่าลีเจนนี่ไต่ได้แล้วแล้วว่าตีจ้าไงวะเนี่ยเนาะตีจ้าไต่ทางแต่ทางสุดโต่งเดียวนั่นเดียวมาดูแล้วเข้าเลยทำไมตัวมันตั้มมาทางแต่เราต้องชี้ไปด้านเนาะไอ้ลูกเบียวจีสวยนั่งเงี้ยจ้ามาอังกฤษตัวจีจ้าเนาะอินเชสกูแบบเล่มมาแกเล่มมาแต่เดียวนั่นเดียวดูแล้วมาดูเลยทำไมกูรู้ปีนี้เนี่ยมาลุ่มเย็นเนี่ยเล่มมาทางไปอ่าแซ่ท่าท่าละโอ้เข้าใจมันละแบบเนาะรู้ใช่ไหมฟูดฟูดจะบอกชีวว่าไปเลยชีวว่าตะคุณตะคุณตะคุณต้องกูอ่ะเดี๋ยวนั่นเดี๋ยวดูมันละดูแบบเนาะดูแม่ฟ้าแบบแซ่ท่าเลยนะครับทะเบียนเราสูบเบียร์พิจารณาบอกว่าอ๋อแล้ว
คู่สภาพเนี่ยเนี่ยหนีถ่ายเนาะเนี่ยสปีดหนีถ่ายเนาะเอาไว้กูมาแม่เลยไปคู่โลดีที่คู่เปียอาแต่เนี่ยหนีไปได้ขนาดเราปูไปก็ก้าวหมดจ่ายเนี่ยจ่ายได้จําเปียเนาะโอเคไม่รู้เช่นไม่ทุกข์เลยจ้ะเนาะยังไงสปีดเนี่ยแม่เนี่ยแทบเปียเนี่ยเปียมาเอาเลยซะอาจารย์แม่ๆไม่ตีอ่ะมาไม่ตีมาสรุปไม่เต็งได้อ่ะมาสรุปเนาะเอาแล้วพี่เอเลียเลี้ยมามาမြန်မာရဲ့အဲ့လိုရှိခဲ့ပေါ့နော်ဆိုတော့ပြောတော့ဥမာမင်းတို့မင်းဆိုလို့ရှိရင်ဒါမန္တလေးမြို့တော်ကြီးတည်ခဲ့တစ်ဖက်တစ်ဖက်ဆိုလို့ရှိရင်အင်္ဂလိပ်တိုင်းတန်းနဲ့ဆိုရင်အင်္ဂလိပ်တိုင်းတန်းနဲ့ဆိုရင်တမိုင်ခွဲလောက်ရှိတယ်။နမ်းမြို့ရော 1.3 မိုင်လောက်ရှိတယ်။အဲ့တော့မြန်မာတိုင်းတန်းနဲ့ဆိုလို့ရှိရင်တာပေါင်းတစ်ဖက်ကို600တာ600အလေးဘက်ဆိုတော့ခါရတော့ဘယ်လောက်ပါအောင်တာ6424 2000နဲ့မှာ400တာသနာနှစ် 2400 ကျော်မှာดีซอดแต่ไอ้มันน่ะตา1400ท่าอ่ะหมายถึงว่าไอ้อะไรชื่อเลยเนี่ยคือจริงยูสนาบลาวยูสนาอะไรชื่อดูแต่มาสรแล้วอคูที่โกตองเลยนะแล้วทวีรู้ပြောแต่มันสเลรู้ขั่วรู้ปีรู้ควยรู้ใส่รู้เนาะไอ้ตะพีมาบลาวชื่อไปเลยนุสิกูชื่อลงนะนุสิกูรู้ขอรามาโหตู้มาแหละละมิวรู้ละแม่รู้ซ้ายนามเองชื่อดิถ้าပြောให้เนี่ยชุกะเลเนี่ยยีจ้ามายีแล้วไม่ตัดได้ပြောออกมาเนาะเอออลีจิงอลีจิงมาဆိုလို့ရှိရင်အော်ခုလေလက်စီရွှေတယ်မှာတုံးနေမှာလေရွှေရွှေတယ်မှာရွှေကြီးရွှေလေးအဲ့ဒါနည်းနည်းရှုပ်တယ်အဲ့တော့အကြီးသေးမှာတော့တမျိုးပဲထားတယ်နော်အဲ့တော့နောက်ရွှေပြုရှင်ပဲမတ်ကြတာပိတ်တာစတဲ့ဟာလေးရှိတယ်โอเคအဲ့ဆိုဒါဘာလို့ဆိုအခုအစင်းတိုင်းပြောမယ်ဟိုအဲ့ဒီရှေးခက်ခဲတဲ့နေဖျားမျက်စာဖျားခက်ခဲတော့ရင်ကိုမောင်ခက်တော့ဒီဒါညီမရိုးရပုံမှန်အုတ်ချိုကြီးရှိတဲ့အထီးကိုအဲ့ဒါကြီးတုံးခဲ့တယ်။ပြီးရတော့မှကျန်တာတုံးတယ်ဆိုခါကြဒီညီမစနစ်နဲ့ပတ်သက်ပြီးတော့နည်းနည်းလေးပြောပြမယ်နော်ညီမ။ဩညီမစနစ်နဲ့ပတ်သက်ပြီးတော့နည်းနည်းပြောကြည့်မယ်။အဲ့တော့ညီမရိုးရဟာမောနော်အတိုင်းအတိုင်းပေါ့နော်။ဟုတ်တယ်ကျွန်တော်ဒါအင်္ဂလိပ်နေနဲ့သင်တယ်ဆိုတော့အတိပါပြန်တာလीမဖြစ်မနေတီကိုတီတင်တီထိုက်တယ်လို့ယူဆတဲ့အတွက်ကြောင့်မလို့အဲတကယ်လို့ဒါစေတနာရှိထားပြီးတော့အလုံးတီအောင်ဖော်ပြပေးရနော်အဲတော့ဒါတိုက်တဲ့ပုံမှာဆိုလို့ရှိရင်ရှိပြီးသားဆယ်ဆန်းကြီးတနန်းဆန်းဆန်းအိဆန်းကြီးဆေးဥသာဆိုတနန်းမှာ6နန်းကိုတမှုရောလေးမှုရောကိုတလက်တက်အပြပြလို့ရှိရင်မလဲဆိုလို့ရှိရင်ဆက်နက်လက်တက်ကိုတထွာပေါ့နော်အဲ့ဒီကတော့ဒါမှမဟုတ်ရှင်ရှစ်လက်တွေကိုတမိုင်း3မိုင်းဆိုရင်တထောင်ဒါမှမဟုတ်ရှင်နှစ်ထွားကိုတထောင်4ထောင်ကိုတလန်ဟာတလူတရကျော်ပါပြီနော်နှစ်ဆိုရှင်အချားတွေကကျော်ပါမယ်4ထောင်ကိုတလန်ပြီးလို့ရှင်9ထောင်ကိုတတာ9ထောင်ကိုတတာအဲ9ထောင်ဆိုတာ9ထောင်ဆိုတော့သေကုတဲ့မှမှန်းကြည့်ပါ4ထောင်ကိုလူတရလောက်ရှင်9ထောင်ဆိုလူ2ရက်လောက်ရှိနေပါနော်10ပြီလောက်ရှိနေအတာပေါင်း600ဆိုတာကမှာအမေနော်မေဆိုတော့စောက်တယ်လို့ပြောခဲ့တာတာပေါင်း600ဆိုတဲ့နေရာမှာအမှန်ကြီးလို့ရရပေါ့နော်ပြီးရှင်တာ20ကိုတဲ့ဥဒ္ဓဘတဲ့ဥဒ္ဓဘလို့ခေါ်ပါတယ်ပြီးရှင်20ဥဒ္ဓဘကိုတဲ့ကောဒကောဒ၄ကောဒကိုတကာဖို့၄ကာဖို့ကိုတယူစနာအဲဟုတ်နော်အဲ့တော့အဲတာထောင်ဆိုလို့ရှိရင်တထိုင်လို့လည်းခေါ်တယ်ကဲထားပါအဲ့လေးပဲတည်ထိုင်ရပြီပေါ့နော်ယူဇနာယူဇနာတော့ကျွန်တော်တုံးတယ်အဲ့တော့တယူဇနာကိုအဲတဲမြ 73.6 တမ်းမှာ 73.6 အဲ့လောက်မိုင်တော့ရှိရပါတော့နောက်ခုတော့ချင်းတွေပေါ့ချင်းတွေဝါပါလဲဆိုလို့ရှိရင်ဟာနှစ်လက်မျိုးကိုတက်လက်မြက်နှစ်လက်မြက်ကိုတက်လက်မယ်နှစ်လက်မယ်ကိုတက်ဆက်လေနှစ်ဆက်လေကိုတစ်ခွက်နှစ်ခွက်တပြည်တဲ့ကဲခဏလေးအိမ်မှာနေပြန်ကြရအောင်တပြည်ကိုဘယ်လောက်အောင်နှစ်ခွက်ရှိတယ်ဟုတ်လားလို့ရှိရင်တစ်ခွက်ကိုနှစ်ဆက်လေရှိတယ်တပြည်မှာ၄ဆက်လေရှိရသဘောပဲလို့ရှိရင်တဆလဲမှာနှစ်လက်မယ်အဲ့ဒါဆိုရင်တပြီမှာခွက်ပေါင်းနှစ်ခွက်အဲ့ဘောကြည့်နော်ဆလဲပေါင်း၄ဆလဲလက်မယ်ပေါင်း၈လက်မယ်အဲ့လိုဖြစ်သွားရင်အဲ့တပြီမှာ၈လက်မယ်မပေါ့ဘူးလား၈လက်မယ်အဲ့တော့ဘာလဲဆိုလို့ရှိရင်တပြီမှာနိုးစီဘူး၈ဘူးဆိုတော့တကယ်ကညီမအတိုင်းနန်းလဲဆိုလို့ရှိရင်ဟာနိုးစီဘူးဆိုတာတူလို့တာပေါ့နော်တူလုံးဝတိုက်ဆိုင်စွာနဲ့တူလို့တာဆန်ထားထိုင်တာတကယ်ကြောက်ရှင်လက်မယ်ရှိတယ်အဲဆစီစနနေလေတော့ဝင်ဝင်ကြည့်ရနော်ဆိုတော့ပြောခဲ့ဆန်စီအစီငါအောင်ဆိုနေဆိုင်နော်အဲကျွန်တော်ကိုဆန်လေးလေးလက်မယ်လောက်ပေးပါလားလို့ပြောကြည့်အဲမသိနေရှင်မလေးလက်မယ်လက်မယ်ဆိုတာလူစီဘူးပြောတာပါအဲဟုတ်ပြီနော်โอเคအဲဆိုရှင်နှစ်လက်မယ်နှစ်လက်မယ်ဆိုတာနိုးစီဘူးနှစ်ဘူးကိုပြောတာနှစ်လက်မယ်နိုးစီဘူးနှစ်ဘူးဆိုတဲ့ခါကျတော့
นอกจากบุญบูสวยขนาดแล้วเราบุญขอยสอนนั่นแหละมันจะสเล่อ๋อจะสเล่เวนโอ้ดีอ๋อจะต้องเงินอะไรดีเช่นเลี้ยงเจ้าเวนอ๋อโอ้สเล่เวนโอ้ลีมีดาวเงินอ๋อสเล่เวนโอ้ลีนั่นสาเลยหัวจีเลยขนาดแล้วสเล่เวนโอ้ลีอ่ะไอ้คนนั้นสาวูดมันเล่าเล่าดูสวยจะเช่นลีฮะไอ้คนนี้มันจะเวนมีบ้านมีจีเลยแล้วนะอยู่ดูมันเลยสิเออแล้วสเล่เท่าไหร่นะไอ้โน้ตีวันนั้นบูมเป็นสันเนี่ยบูอ่ะโน้ตีวันนั้นบูสวยนะแค่เนี้ยเช่นไรเด็กขนาดแล้วทำไมเราไม่ย้ายบ้านอ่ะทำไมนี่ตาตุเล่นดูเน่เจเจสามตัวชาลุยโอเคสเล่เพราะนั่นสเล่อุดขวาส่วนนู้ดีบุลีเราส่วนตัวตะขวาลูกหัวนักขวบทับดีลีบีจารุเชนตะใส่บ่ถ้าเราเลยว่าเราตัวตะตุ้ฟ้าถ้าเราอยู่เช่นแต่ลีบีตะใส่นักใส่ตะขวาตะนักขวบตะเดินถ้าอยากตะเดินมาถ้าว่าเนาะตะเดินตัวว่าอะไรถ้าเราลูกหัวเราตะขวาลูกหัวตะขวานักใส่ตะขวาเอาเนาะนั่นสิบุตะขวยดีตัวกาตัวแบบดีเนี่ยบักกาตะขวยอะไรบ้านเราสูรุ่ยใช่ไหมใส่เลยเลยรีบเอาสุกไปนะครับนะแต่ที่เนี่ยที่จะไปเอาจะใส่ลงมาเขาละจะใส่เอาเนาะเรามาแทบย่อขวยไหมเอาเนาะเรามาแทบย่อขวยไหมรีบมาแทบย่อรีบมาบ่อยละรีบมาบ่อยเนี่ยเราเพื่อต่อไหมสักเช้าอย่าเอาแต่ที่มาสักเช้าบินชิมเนี่ยเวลาไอ้มันทับชีนะเขาเลยนะทับชีนะไอ้ทับชีว่าทับชีก็ตัวบัวอะไรทับชีตัวบัวอะไรตะขวบอะไรตะขวบทับชีตัวบัวอะไรดูเช่นอะไรสักดูเช่นสุดท้ายสเล่ใช่ไหมสเล่ก็ชอบอะไรดูเช่นเล่มแม่พี่ต้องโอเคอะไรสุดยาลาบีก็เทมาเนาะโอเคผู้ดูดาวเสียพี่ว่าแบบเนาะเดี๋ยวชาลิมาเลยบ้างเออเรียกมาเลยมีมาสินเชื่อเอาเนาะကိုရမလာမြန်မာစနစ်ရှိရလေးတွေမှာလည်းစနစ်ရှိရဒါလေးပြောပြောပြီးဒါလည်းဒီပါရွှေပဲမဲ့ချက်သားတော့လွယ်ပါတယ်ဟုတ်တယ်မလားအရွှေကြီးရွှေလေးရှိရအထားဝါတော့ခုနအားလုံးတိခုနရွှေနဲ့ပြောခုနရွှေဆိုလို့ချင်းတပဲပေါ့ဟုတ်လားအဲပြီးလို့ချင်း16ပဲကိုတစ်ချက်သားပေါ့အဲမတ်ဆိုတာတော့လေးဝန်တဘုံပေါ့ဆိုတော့မတင်းတော့ဘူးနော်ပြီးလို့ချင်းတရားချက်သားပေါ့တပိတ်သားအဲ့ဒါလွယ်โอเคနော်အဲ့ရပါနောက်တစ်ခုโอเคအဲ့လိုနဲ့ဘာဖြစ်လဲဆိုလို့ချင်းအာကိုမုံခင်တော့ใช่แล้วโอเคยังไม่ย้ายมีมาแล้วสวัสดีก็มองเห็นเอาไม่น้องเมย์เนาะกระน้องเมย์นายอยู่เนาะตะไหนตะไหนมั้ยตัวลีเจ๋งเปลี่ยนไปแล้วนอกซ้อมบ่เนาะญาติลีเจ๋งโตเตชาลีสนิทจังเปลี่ยนไปแล้วโอเคไอ้นั่นแหละไอ้ตีวอมเมย์แล้วพี่ยอป่าหมูลีตะดิบ่เนาะไอ้ขาจะรอနေမွေးအမရလာရောက်သွားတယ်ဒါပေမဲ့အဲ့ဒါမတိုင်မီကလေးကအောက်မြန်မာနိုင်ငံမှာဒီစနစ်တွေကတုံးနေပြီအဲ့တော့သူတို့ကအဲ့တော့မီးစနစ်တွေပို့ကောင်းတာပို့ပြီးတော့တိကျရပါတော့တိကျတယ်ဆိုတော့တိုင်းတာတဲ့နေမှာဟိုဘယ်လိုပြောမလဲနီးပညာတိုးတက်သွားလို့ပို့ပြီးတိကျသလိုဖြစ်သွားပါတော့စစ်တမ်အားဖြင့်တော့ဒီမှာရေးထားတဲ့စံချီနှက်လက်တွေဆိုတော့သူ့ရဲ့လက်မတွေအများကြီးပို့ပြီးတော့အသေးစိတ်ဆန်ပါတယ်အနုစိတ်ဆန်ပါတယ်ကြတဲ့နီးပညာကောင်းတာတိုင်းတာမယ်ဆိုလို့ရှိရင်ဒီကပို့ပြီးတော့ဘူဘီအဲယူနစ်တွေကအနုစိတ်ဆန်တာတွေ့ရပါတော့အဲ့တော့အဲတရားတွေပေါ်တော့လက်မှတ်တွေပါလေအဲဒါတော့မမှန်တိပါလေတီတီချာပြတယ်မလို့တော့အဲဆက်လက်မှတ်တစ်ပီ3မီတကိုက်22ကိုက်တတန်ဂျူ10တန်ဂျူတဖာလုံး10ဖာလုံးတမိုင်အဲဒါတွေကလုံးဝအဲ3တွင်ကျဲခဲ့ပေါ့နော်3နဲ့3နေလောက်မှာပဲအခုကိုအရက်ကိုဟာကိုအရက်ကိုဘယ်လိုတိုင်းလဲဆိုလို့ရှိရင်ပေးလေလမိုင်းနဲ့ခုဒီတိုင်းလုံးမယ်လေလို့ရှိရင်တူးတယ်ဆိုတော့အရှိဒီပါလေကိုတိုင်းတာပေါ့အဲ့မှာဆိုလို့ရှိရင်နှစ်ပိုင်းတစ်ကုတ်လို့ရှိရင်လေးကုတ်တခါလဲအဲ့ကုတ်ကုတ်လည်းကုတ်ဆိုမှာ quad quad ကုတ်ပြောတာပေါ့နော်အဲ့လိုမျိုးတိုင်းနေတာအဲ့တက်စီပါလေဆိုလို့ရှိရင်အဲ့လိုတိုင်းတာလေနွားနို့တွေပါလေဟာလားဒီအောက်ကရပါလေဆိုတော့အလေးချိန်လာဆိုရှင်အောင်စရောပေါအောင်ဟာလားအဲ့ဒါလို့ရှိရင်လည်းပေါ့နော်ဟာအပနာအောင်စရောဘယ်နဲ့ပေါင်းသွားမျိုးရှိရင်နောက်ဆုံးတန်အထိပေါ့လားတန်ဆိုရင်ခုဒီတိုင်းတုံးနော်โอเคအဲ့ဒါဆိုလို့ရှိရင်နောက်ပိုင်းကျတော့ဘာလဲဆိုတော့သူတို့မတုံးငင်ကလေးပြင်သစ်တွေထွင်တာစနစ်တော့ရှိရ1900ကျော်မှာစပြီးသုံးပြရဲဒါပေမဲ့အဲ့ဒီအချိန်မှာအင်္ဂလိပ်ကလွန်မှုတွေကိုဖြစ်တာကြောင့်မလို့တိတ်တော့တွင်ကျဲသေးဘူးနောက်ပိုင်းမှာဒီကွာတိတ်မဲ့ပြင်နာရှင်နေဒီဒီကနေပြီးဟိုပုံပြီးတော့ကောင်းမွန်တဲ့ unit တစ်ခုကိုလိုအပ်လာတယ်ဥပမာပဲလက်မဆိုတာအသေးတော့တလောက်ရှိတယ်တိတက်သေးတဲ့ဟာတွေမှာအဖုံမှုန့်လိုဟာမျိုးတိုင်းတာမျိုးတော့
รู้สิมีหมองโลหะမျိုးတိုင်းတာတော့เซลล์တစ်ခုကဘယ်လောက်အလင်းရရှိရတော့ပြောပါလက်မယွိုင်နဲ့စိတ်မပြေတော့ဘူးပြီးလို့ရှင်အက်တမ်တစ်ခုတည်းကိုတိုင်းမယ်ဗျဟုတ်လားအဲ့လိုတည်တည်လေးဆိုရင်တိတ်အစင်မပြေတော့အရင်တည်းတည်းပုံပြီးကြည့်လာမှာကဲကဘာကြီးရဲ့အဝန်ကဘာကြီးရဲ့အဝန်လောက်ထိတော့မိုင်ပေါင်း2000ဝယ်ပါလားပြောလို့ရသေးတယ်โอเคอ่ะสุกบาเนี่ยนี่แหละกว่าเว้ยโอเคอ่ะเดี๋ยวပြောเลยอ่ะนี่192ตันอ่ะซะเลยเนาะเอออ่ะสุจริงโซลาร์ซิสเต็มเนี่ยเหลียกลาซีเนี่ยเหลียกลาดีมิกกี้เวกลาซีเนี่ยแอนโดรเมดาเนี่ยกว่าเว้ยโหล่ะเราပြောได้บายไม่ได้รู้ชินเลยนะยังไม่ได้หายด้วยมาถ่ายเนาะดีเซ็ตจะวะละไอ้โหหายจะတော့ทีเนี่ยมายเนี่ยเซมไม่ดีတော့อูสว่าแมทริกซ์ซิสเต็มนี่บายโลอัดละเนาะฉะอลินเน็ตก็เลยอลินเน็ตโหเออยูโหอ่ะแท้ๆทาละเนาะဟာဘာလို့မပြောသေးပါဘူးအဲ့တော့အဲ့ခါကျတော့ပို့ပြီးတော့တည်ကြည့် system လို့အဲ့လိုက်ဒုတယ်မှာဆိုလို့ရှိရင်တကယ်ဟိုစေးတွေပါဆက်တာမျိုးလို့ထားလို့ပြတာဟိုလုံးဝအရင်ကိုသိနေမှာစောစောပြောလို့ဖုံမှုန့်တွေပါတယ်ဆိုအလှရတော့ဟုတ်ပြီအလေးချိန်ဖော်ပြရင်နော်ဒီဒုတယ်နဲ့ဖော်ပြလို့ဘလို့မှမအစင်မပြေတော့ရဘူးအဲ့ခါအဲ့ဒါကိုဖော်ပြဖို့အတွက်လစ်တာရီဂရမ်နေရှိလာပြီအဲ့နောက်ပိုင်းမှာလို့ဆိုတော့ကျွန်တော်ကမက်ထရစ်စနစ်အသုံးอยู่ล่ะจ้ะโอเคเนาะอ่ะโซตะไดอ่ะอารมณ์ฉုံๆไปแล้วจี้ออกไปอ่ะเจ้าနိုင်ငံมาဖြစ်နေအခြေအနေနဲ့ခေါင်းมาဖြစ်တဲ့အခြေအနေဆက်တီတီရအောင်โอเคอ่ะဆိုလို့ရှင်อ่ะဆိုလို့ရှင်တစ်ခါဘာလုံးมาဖြစ်လာလဲဆိုလို့ရှင်ဒီ SI unit SI unit ဆိုတာဘာလဲဆိုတော့ system international လို့ပြောတာအဲ့ဒါအင်္ဂလိပ်စကားမဟုတ်ပါဘူးอ่ะပြင်သစ်စလုံးပြင်သစ်စကားဖြစ်တဲ့အတွက်ကြောင့်မလို့ SI ဖြစ်နေဒါအင်္ဂလိပ်စကားစလုံးတိုင်းနဲ့ပြောမယ်ဆိုတော့ IS ဖြစ်သွားမှာပေါ့เนาะအဲ့တော့အဲ့ဒီအချိန်မှာလည်းကဘာလုံးကဒါ SI unit ကိုတုံးလာကြပြီဟုတ်ပြီနော်အဲ့ SI unit ကိုတုံးတဲ့အချိန်မှာဒီကဘာမှာ SI unit ကိုမတုံးတဲ့နိုင်ငံတုံးနိုင်ငံပဲကျန်တော့လောလောဆယ်ပါအဲ့ဒါပါလဲဆိုချင် American နိုင်ငံရဲ့ဒါ Africa နိုင်ငံတစ်ခုရောနော် Liberia လည်းမသိဘူးပြီးလို့ရှိရင်နောက်ဆုံးတတိယတစ်ခုကတော့ပါလဲဆိုလို့ရှိရင်ကျွန်တော်မြန်မာနိုင်ငံဖြစ်ပါတယ်တုံးတယ်တုံးလာတော့တုံးတယ်တရားဝင်ဓာကြီးကိုတကယ် system ဖြစ်တက်မှာတုံးတော့ကဲနော်အဲတုံးနိုင်မှာအဓိကတက်မှတ်တာကတော့ British system လို့ဖြစ်နေဟဲ့လားအဲတော့တကယ်ရောက်ရှင်အင်္ဂလန်နိုင်ငံကိုကြည့်ကြရအောင်ဒါကိုစခဲ့အင်္ဂလန်နိုင်ငံတမှာအခုချိန်မှာအဲ့ဒါကိုတရားဝင်နေတဲ့အဓိကဆိုရတက်မှတ်တာမျိုးတုံးတော့ဘူကောင်းနေပါအောင် SI unit ကိုတုံးနေကြပြီတကယ်တုံးလဲတုံးတင်ပြီပေါ့နော်အဲသူတို့စီမှာတော့သူတို့စီကရှင်းဟောင်း unit ကိုကျိုးရအနေနဲ့ဒါတချို့နေရာမှာထိန်းသိမ်းပြီးဆက်သုံးတာရှိလာတော့ရှိပါတယ်အဲ့လိုပဲရှိတယ်တကယ်အရေးကြီးတဲ့နေရာမှာသူတိတ်ပြီးတော့မသုံးတော့ဟုတ်ကဲ့နော်အဲ့ဒါဆိုလို့ရှင်မက်ထရစ်စစ်တမ်းမသုံးတော့အဲ့ဒါဆိုလို့ရှင်တချို့နိုင်ငံတွေလည်းဘာလဲဆိုတော့ကြည့်ကြအောင်ဟာသူတို့ရိုးရစနစ်နဲ့ဒါ SI unit နဲ့ကိုတွဲပြီးတော့သုံးကြတယ်သုံးကြတယ်အဲ့ကျွန်တော်နိုင်ငံဘလို့ဖြစ်နေလဲဆိုတော့ချက်ကြည့်လိုက်အောင်နော်ကျွန်တော်နိုင်ငံမှာဖြစ်နေပုံစံဒီစံကြီးတွေပါတယ်မတော့ကျန်တာပါလဲဆိုလို့ရှိရင်ကဲထားပါတော့ဗျာကဲစံဝင်မယ်စံဝင်ဘလူဘလူအတိုင်းတော့အဲ့ဆိုလို့ရှိရင်ကဲစောခွက်တွေပြီးအဲ့လိုယူတိုင်းရတယ်ဘူးလားဟာလားပဲပြီးပါတိုင်းတာပေါ့တုံးတာတုံးနေဒူးတယ်မြန်မာစင်တုံးနေအလေးချိန်ကိုကြည့်ကြအောင်ရွှေဝယ်မယ်ရွှေတွေပဲတွေမှတ်တွေတုံးလားတုံးတာပေါ့အသားဝယ်မယ်ကျန်သားပိတ်တာတုံးလားတုံးတာပေါ့ဗျာကဲအဲ့ဆိုလို့ရှိရင်အင်္ဂလိပ်ရောမတုံးလားကြည့်ကြအောင်နော်အင်္ဂလိပ်ဆိုရင်တော့ကဲအရေးတွေပဲဘလူပေါ်ပြတော့ခီးလန်းနေအရက်တွေဆိုလို့ရှိရင်ကျွန်တော်ဒီဒီအေးဟိုခန္ဓာကိုယ်ရဲ့အရက်အမြင်ကိုပြောရနော်အာပီလက်မအဲ့နေပေါ်ပြရလေလက်ခီးမိုင်းပေါ်ပြတော့မယ်ပြောလို့ရှိရင်ဂါလန်တော့တဖြည်းဖြည်းတဖြည်းနဲ့ဆက်ပြီးတော့လီတာအစားထုတ်လိုက်ပါတော့ဒါမဲ့3တာတော်များ3သေးရပါနော်ပြောလို့ရှိရင်နောက်တစ်ခုကအလေးချိန်များကဲကျွန်တော်ခန္ဓာကိုယ်ရဲ့အလေးချိန်ကိုလို့ပြောခုဒီပေါင်နေအောင်ဆိုင်နဲ့ပေါ်ပြနေမှာမဟုတ်လားဟမ်ကဲမက်ထရစ်စနဲ့မီတာနဲ့ကဲမီတာစင်တီမီတာကီလိုမီတာသုံးမသုံးသိပ်သုံးတော့လစ်တာဟိုကြိုက်တဲ့ဒီစတိုးလိုင်းတော့ကြည့်လိုက်ဟမ်ဒါအီဝီတွေပါလေလစ်တာနဲ့ပေါ်ပြတယ်ချို့ကြလည်းပါလေတော့အလေးချိန်နဲ့ပေါ်ပြထားလည်းရှိနော်ဂရန်လစ်တာနဲ့လည်းပေါ်ပြလို့ရဂရန်နဲ့လည်းပေါ်ပြချို့ကြလည်းအင်္ဂလိပ်အလေးချိန်အောင်စားလို့ပေါ်မယ်ပေါ်ပြထားလည်းရှိအမျိုးမျိုးပဲအဲ့တော့ပြောမှလို့အရေးတွေအမ်ဆန်လို့ဟာမျိုးအစားတော့တရားတော့လေဒါတော့ကိုယ်သဘောပဲအလေးချိန်နဲ့ပေါ်ပြလည်းရတယ်ပြောပါလေတူးတယ်နဲ့ပေါ်ပြခြင်းနဲ့ရတယ်ဟဲ့လားဥမာပဲဟာဆန်ဆန်ဝင်မှာကျွန်တော်တို့မှာပြည်တွေတင်းနေတယ်ဝယ်တယ်ဟုတ်တယ်နော်ဒါပေမဲ့တကယ်စူပါမားကတ်တွေပါမှာသွားကြည့်လိုက်သူတို့ကြာပါနဲ့ရောင်းတာတော့လီတာလို့တော့မပြောရဘူးဒါပေမဲ့သူကအလေးချိန်နဲ့ရောင်းတာအလေးချိန်နဲ့ဂရမ်ကီလိုဂရမ်နဲ့သွားပြီးရောင်းတာဟုတ်ဘူးလားဗျာကီလိုဂရမ်နဲ့ပြောမှဆိုလို့ရှိရင်
တပီကိုဘယ်လောက်ကီလိုဂရမ်ရှိတယ်2ကီလိုဂရမ်ဆန်2ကီလိုဂရမ်ရှိတယ်အဲအဆိုရင်တော့ကျန်နေတွက်ချီလိုတော့ရပြီပေါ့နော်အဲ့တော့ကလေးတွေကိုလည်းဖြစ်နိုင်လို့ရှင်တာစူပါမားကတ်လိုဟာမျိုးတွေအများခေါ်သွားပါအခုကိုဗစ်ကာလာတော့တိုက်တော့အဆင်ပြေပြီပုံမှန်ကတော့သွားတာကောင်းတယ်အဲ့မှာဘူသူဒကျွဲဝါတယ်ပေါ့နော်အဲ့မှာလေဗယ်လေးလည်းလိုက်ဖက်ခိုင်းသူတို့အဲ့ unit တွေလည်းဘယ်လိုတောင်းလဲဆိုတာတိပသိပေါ့နော်အဲ့တော့ကဲဒါကြီးကိုခြုံကြည့်လိုက်အောင်ကဲဆရာကြီးကိုကြည့်လိုက်အောင်ကြည့်လိုက်ပါအောင်အဲ့ကျွန်တော်နိုင်ငံကပေါ့သုံးနှစ်စနစ်ကြီးရမက်ထရစ်လာဆိုတော့မတဟုတ်တယ်အင်္ဂလိပ်လာဆိုဟုတ်တယ်မြန်မာစစ်လည်းဟုတ်တယ်အကုန်လုံးကတော့ရောပြုံးကြီးဖြစ်မနေဘူးလားအဟုတ်ပြီအဲ့အတွက်ကြောင့်ယူနေနဲ့ပတ်သက်ပြီးတော့တော်တော်များများကအဲအုံတော့စားကြရပါတော့အဲ့တော့ကျွန်တော်အနေနဲ့ပြောမှဆိုရင်တော့သုံးခုလောက်တော့မသုံးသင့်တော့ဘူးလှုပ်ရှုပ်တယ်အဲ့တော့အဓိကသုံးသင့်တာကဖားတယ်အခုတဲလူကြီးပဲဖြစ်ဖြစ် clear ဖြစ်နော်အဲဆိုတော့လူကြီးမင်းနော်လူကြီးလည်းမရောမေးကြည့်ပါမယ်ဘာလို့သုံးသင့်တယ်လို့ထင်ပါလဲတော်နေတဲ့ဖြေရတော့ SI units ပါပဲအဲ့တော့နောက်တစ်ခုထမေးကြည့်ပါမယ်ကိုရိုးရာရင်ကျင်းမှုအမွေနည်းဖြစ်တဲ့ဒီမြမအလေးချိန်တိုင်းတာတွေရောပယ်တင်တာပယ်တင်မှာဟုတ်ပေါ့ကိုအရက်ထဲစေးတွေမှာဆက်ပြီးတုံးနေတာမျိုးသဘောကျပါတယ်နော်အထူးပဲကျွန်တော်ဒီမန္တလေးမှာတော့ဒါအဲ့လုံးဝပြစ်ပယ်လို့ကင်းလို့မရသေးပါဘူးအပေါ်ကဒီအလျားတုံးတာလွဲလို့လုံးတူနေကျဲတုံးတယ်နေဆွဲရဆွဲတွေဆိုလို့ရှိရင်လည်းဒီမှာဆိုလို့ရှိရင်ဒါဥပုပ်တွေတနင်္ဂနွေအဖိတ်တွေပြုလို့ရှိရင်နရောလာတဲ့ဗနင်းရည်တွေတခုလာတဲ့ဗနင်းရည်စားတဲ့အဲယူနစ်တွေအများကြီးတုံးနေမှာကျန်တဲ့မြို့တွေတော်များများတုံးကြပါသေးတယ်နော်တုံးကြအောင်ခဲ့တယ်အဲ့ဒါလည်းပြုလို့ရဖလဲကြပါအောင် Okay အဲ့တော့ဟုတ်ပြီနော်အဲ့တော့ဒါလေးတော့သဘောပေါက်သွားမှထင်ပါတယ်အဲ့တော့မြန်မာစစ်တွေရှိရယ်ဗြိတိစ်စစ်တွေရှိရယ်မက်ဒရစ်တွေရှိရယ်ကျွန်တော်စီမှာစုံရယ်အဲ့တော့တခါလေးကြောက်ရတယ်လို့ရှိရယ်ကဟိုမှာကျွန်တော်စနစ်ကနှစ်ခုပဲတုံးမယ်အနကူကအော်မြန်မာစနစ်ကလည်းမပယ်သေးဘူးမက်ထရစ်စနစ်အဲ့နှစ်ခုတကယ်တစ်ကဘာသုံးစနစ်ရဲ့ပြီးရိုးရစနစ်နှစ်ခုရှိတာတွဲရှိတာအဆင်ပြေတယ်။အော်ဒီ inversion စနစ်လို့ခေါ်တဲ့ British system ကတော့အဲ့တော့ကျွန်တော်အခုချိန်မှာလုံးဝသုံးသင့်တော့ဘူးလို့ယူဆတယ်။အမသုံးသင့်တော့ဘူးဘူးတုတအနေနဲ့မှန်အောင်သိထားရတော့ကျွန်တော်အရက်တွေကိုလည်းအာဒီခါက5ဗီ5လက်မတွေ4ဗီ3လက်မတွေဖော်ပြနေတာ130 cm 130 cm စတဲ့ပြန်တာဖော်ပြလိုက်ကြတော့အားဖြစ်အစာပိုင်းကတော့ကျွန်တော်တို့ဖြစ်ပါမယ်ကျွန်တော်တို့တွေဟိုတောက်ချောက်နေပေါင်းများစွာတင်းလာတာပဲလိုလောက်ချင်ချင်ပြမှုအဆင်ပြေမှာဒါပေမဲ့နောက်ကျများများလေးသုံးလိုက်ဒါနဲ့ပြီးသုံးလို့ရှိရင်အဲ့ဒါအဖြစ်လဲဆိုအသားကျသွားလိမ့်မယ်ခုဆိုကားလန်နေစီဆိုရှင်အားလုံးသိပါတယ်စီတကားလန်ဘယ်လောက်တော့မှာဟုတ်လားတကားလန်ကျွန်တော်တို့ရဲ့အရင်ကစီတက်တော့4500ပဲတအားထူတယ်တော့5000ကျော်တယ်ခုဆိုလည်းပေါ့ဈေးကျတဲ့ခါကျတော့2000ကျော်တွေပဲဖြစ်တာရပါရှိတယ်ဟုတ်တယ်မလားဒါပေမဲ့အခုတော့ဘယ်နဲ့လူတွေအလီတာနဲ့တွေ့တယ်လီတာနဲ့တိကသာတော့မှာဖြစ်တော့နည်းနည်းအထူးစမ်းတော့ဖြစ်တယ်1လီတာကိုဟဲ့လား500ကျော်600ကျော်ကဲကနေတဲ့ဆံမှာတော့တယ်အမြောက် 4.5 လို့ပါ 4.546 လို့ပါအဲ့လိုမြောက်မြောက်ကြီးရတယ်ပဲရှိကောင်းရှိသေးတယ်နောက်ပိုင်းကျတော့ကြည့်ပါမြန်လီတာပါဖြစ်တာကိုနဲ့ရှင်းပြီးကျွမ်းဝင်လာဒါပဲအဲ့တော့အဲ့စနစ်တွေကိုငယ်ကလေးရတာကလေးကြလို့ရှင်ကျွန်တော်တို့ဆိုအခုပြည်နိုင်စနစ်အသင်းမှာဆိုလို့ရှင်လေဒီ SI Unit တွေပဲအဓိကဦးစားပေးပြီးတော့ပြစ်လိုက်မယ်ဆိုရင်တော့လုံးဝ OK ရဲ့ဒါပေမဲ့အစိုးရကတော့ British စနစ်ကိုတုံးနေလက်ခံတုံးဆွဲနေသမျှတော့ဒါယူတင်တော့တင်နေအောင်ပါပဲအဲ့တော့ဖြစ်နိုင်လို့ရှင်ကျွန်တော်တို့ဒီသက်ဆိုင်ရာကိုလည်းတင်ပြတင်တယ် British System အနေနဲ့ပေါ်ပြတာလုံးဝမလုပ်ပါနဲ့အမှတ်ပုံတင်နေမှာဆိုလို့ရှင်ဒီလက်မတွေအဲ့ဘယ်ပြေးဆက်စားတဲ့ပုံရိုက်လဲလုံးနေတော့အဲတရားဝင်ကြောင်းနေဆိုရရုံနေမှာဆိုလဲအဲ့ဒါမလုံးနေတော့ matrix system ဝင်တုံးပါအဲပြီးလို့ရှိရင်ရက်ထဲမှာဆိုလို့ရှိရင်ဈေးတုံးနေပါဆိုလို့ရှိရင်ယူရစနစ်တုံးလို့ရတယ်အဲ့လိုမျိုးလေးလုံးတင်တယ်လို့ယူစားရပါတော့အဲ့နှစ်ခုတည်းအကိစ္စမရှိဘူးပဲဗျမရှိဘူးဝင်ဆိုနမူနာပြမယ်မှာကြည့်ဒါပိတ်တဲ့လေးပဲထားပါတော့ဒါလို့ရှိရင်ဒီမှာကီလိုဂရမ်လေးရှိမယ်ကီလိုဂရမ်လေးရှိမယ်နော်တပိတ်တံမှာကီလိုဂရမ်ဘယ်လောက်ရှိတယ်အဲတပိတ်တံမှာဘယ်လောက်ကီလိုဂရမ်ရှိတယ်အထားကတော့ 1.6 ကီလိုဂရမ်ကျော်ကျော်ရှိမယ်ပြီးလို့ရှိရင်1ကီလိုဂရမ်မှာဘယ်လောက်ရှိမလဲ 3.6 နဲ့ဒါမှမဟုတ်ရှင်62ကျပ်သားရှိမယ်အဲ့လိုပြောလို့မရဘူးလားရတယ်နော်နှစ်ခုတည်းကတစ်ခုလောက်အဲ့တော့ဆက်သွယ်ချက်လေးတစ်ခုလောက်ကိုကြည့်ထိုင်ရပြီတစ်ခုသိရင်ကျန်တာကိုလည်းပါလဲဆိုတော့ပြောင်းမယ်လမ်းလိုက် 1.2 လမ်းလိုက်အဲ့ဒါဆို1ကိုအဲ့ဒါနဲ့ပြန်ဆိုင်အဲ့ကနေပြန်ရတယ်3ခုဖြစ်သွားပြီဆိုလို့ရှိရင်ညာတော့ကျဆိုတော့ပိတ်တယ်လေးလေးပြည့်ချင်တာကီလိုဂရမ်လုံးလေးပြည့်ချင်တာဒါတော့ပေါင်းမထားပါဘူးเนาะဒီတော့ပေါင်း LB လို့တော့မယ်အဲ့ဆိုလို့ရှိရင်စဉ်းစားကြည့်အောင်เนาะတပိတ်တံမှာပဲပေါင်းရှိလဲဆိုတာမလေ့လာရဘူးလားဟုတ်เนาะအဲ့ဆိုတော့
ตบ่ามาบะนะไปดามาบะนะเจตาชีเรามะลีลายาวล่ะพุทธิชินอะโดตะไบดามาบะลอกกิโลกรัมชีเรามะลีลายาวล่ะ1กิโลกรัมมาบะนะไปดามาลีลายาวล่ะพี่กิโลกรัมเนี่ยป่องเนี่ยเหรอลีลายาวล่ะตบ่ามาบะลอกกิโลกรัมแกตู้ตู้มาบะลามิ้วผิดแล้ว6มิ้วผิดแล้ว6มิ้วอะตอบแยงด้วยฮะนายชุบไม่ตอบล่ะนะไอ้ขาแล้วกลีเนี่ยตรงเมียအဲ့နဲ့ရှုပ်ထွေးရပိုင်းရှိရဲ့အဲ့ခါကျတော့ကျွန်တော်ကသိကျင်နေတော့ပြောပြရတယ်မလို့အဲ့လိုရှိရင်တော့တွတ်ချက်တယ်မပါရတော့အရင်မပြောတော့အဲ့လိုအဲ့လိုသဘောတရားလေးတွေရှိပါတယ်โอเคเนาะဒါကရှင်နေပတ်သက်ပြီးတော့ပြောတာပါအဲ့ဆိုလို့ရှိရင်အေးဆိုအဘောတင်နေရတော့ပြန်ကောင်းအောင် county ပဲနဲ့ county ပဲနော်ဟိုအင်္ဂလိပ်စာလေးပြန်သွားကြအောင်နော် county ပဲနဲ့county ပဲကြီးတွဲရနေနဲ့ကြီးတွဲရနေအမောအဲ့ဒါဆိုလို့ရှိရင်ရှင်တွက်လို့မရတဲ့နံတွေကို unit နဲ့တိုင်းတာရဆိုတော့သင်ရင်းနဲ့ဒီ unit တွေအကြောင်းကိုဆက်ပြီးတော့သင်ပေးဖော်ပြပေးနေတာဖြစ်ပါတယ်အဲ့တော့ဆက်ပြီးတော့လေ့လာကြရအောင်နော် English lesson မှာမျိုးစားချင်းတော်တော်လေးစင်တူနေပါလဲလည်းနေတဲ့ countable နဲ့ uncountable ကိုပြရအောင်တော့လေ့လာမှာဆက်ပြီးပါလေ့လာမှာပို့ပြီးတော့ယူရှင်းမှာခဏနော်ညရရအဲ့တော့ကြည့်ကြအောင်နော် animalအဲ့ဒီမှာဒါစံတည်ရဲ့အဲ့ဒါလေး homework လုပ်မဲ့လူတွေကဇာတ်လေးရေးလို့ရတယ်။ဇာတ်လေးကိုနှစ်ချမ်းချမ်းရတယ်။ဒီမှာချမ်းမှာ count တွေပဲ၊ဒီမှာချမ်းမှာ account တွေပဲ။ညီမလိုမရေးလည်းရပါရဲ့နော်။ရေးရင်လည်းပတ်သက်ကုန်မဲ့ရေးရင်လည်းရေးပါတော့ဘော။အဲ့တော့ animal count တွေပဲတစ်ခေါက်တစ်ခေါက်ရေးလို့မရဘူးလား။ရတယ်။ meet အသားအဆို animal တစ်ခုနှစ်ခုအဲ့တစ်ခေါက်တစ်ခေါက်အသားရဲ့အဆိုတစ်ခုနှစ်ခုတစ်ခေါက်တစ်ခေါက်ရေးလို့ရလား။မရအောင်နော်။တစ်ခုအသားတစ်ခုအသားတစ်ခုတစ်ခုအဲ့အဆင်မပြေပါဘူး။တောင်းလို့ပါခလားအောင်ရှင်လေးချိန်ဘလောက်တော့အဲ့လိုမျိုးပြောမှအဆင်ပြေရအောင်တောင်းဆိုရင်မှလည်းအဲ့တောင်းခွဲလိုက်ရင်နှစ်တုံးဖြစ်သွားပါပဲအဲ့ uncountable ပဲ pick now work ပေါ့နော် where what ဆိုလို့ရှိရင်လည်းတစ်ခေါက်တစ်ခေါက်ကြီးတက်လို့ရတယ် pop water ကြီးတက်လို့ညာ uncountable ပဲတော့ဘာလို့ကြီးတက်လို့မရလဲဆိုတော့ဆိုကြီးတက်လို့မရခင်ဗျာဘာလဲဆိုတော့စောစောပြီး unit နဲ့ပဲတိုင်းရ count တော့အဲ့ဒါကြီးတက်လို့ရတယ် pick ကတော့ကြီးတက်လို့မရဘူးနော် code safe ပေါ့ပြီးလို့ရှိရင်Madon ကစိတ်သားအစိတ်သားဆိုရင်တော့ကြီးတက်လို့မရတဲ့အထင်မှာပါသွားမယ်เนาะပြီးလို့ရှင် chicken ကြက်ရပြီး chicken ကောင်းရင်ကြက်သားရင်ကြက်သားရင်ဆိုလို့ရှင်လည်းဘာလို့ဆိုလို့ရှင်ကြီးတက်လို့မရတဲ့အထင်မှာပါတယ် table စပွဲကြီးတက်လို့ရရင်เนาะတစ်ခုနှစ်ခု furniture အပရိဘောကအဲ့ဒါအရေးကြီးပါတယ်ပရိဘောကကျတော့တစ်ခုနှစ်ခုလို့ပြောလို့မရတော့ uncountable နဲ့ပါသွားအလုံးခြုံငုံပြီးပြောတာဖြစ်ပါတယ် chairထိုင်ကုန်အားကြီးတယ်လို့ရတယ်အဲ့အထိုင်ကုန်လို့တော့ wood ဖြစ်ဖြစ်နော်ဘာလဲဆိုတော့သစ်သားပဲဖြစ်ဖြစ် plastic ပဲဖြစ်ဖြစ်ကြီးတယ်လို့မရပါဘူးဟမ်ဆောဆောဘာသစ်သားတွေပဲလုံးနာပြရမှာအဲ့လိုပဲအကြီးကျိုးရတဲ့ဟာတွေအကုန်လုံးဒီမှာသက်တူတွေကိုရွှေငွေချေတန်းခဲ mercury စတဲ့ဟာတွေပြီးလို့ရှိရင် plastic တွေအဲ့ဒါတွေကလည်းပါရဲဆိုလို့ရှိရင် accountable တွေပါပဲပြီးလို့ရှိရင် book စာအုပ်နော်စာအုပ်ကကြည့်တွေ့လို့ရတယ်တအောင်လို့ကြည့်တွေ့လို့ရတယ်သူကလဲရဖြစ်လာရင်စာအုပ်နှောက်ဖြစ်သွားတယ်လို့ပြောလို့အဆင်မပြေဘူး paper ကတော့ဆက်ကူ paper ဆက်ကူကြည့်တွေ့လို့ရတယ်လို့ပြောတယ်တရက်နှစ်ရက်ကြည့်တွေ့လို့မရလားရတယ် paper ဆက်ရတစ်ခုနှစ်ခုပြောလို့ရတယ်ဒါပေမဲ့ဘာဖြစ်လဲဆိုတော့စာရွက်ကသူတို့ကစဉ်းစားနေတယ်တရက်ရှိတယ်ဟုတ်ပြီနော်အဲ့တရက်ကိုအလဲနေခွဲလိုက်ရင်နှစ်ရက်ဖြစ်သွားတယ်အဲ့တော့ထပ်ပြန်ဒီလိုထပ်ပိုင်းလိုက်သုံးရက်ဖြစ်သွားတယ်ပေါ့အဲ့ခါကျတော့ paper လဲကျိုးနီးတူပဲဆိုရယ်account table နော်ပေါ့နော်လောလောဖြစ်တယ်ဟုတ်ပြီဆက်ပြောနော်လွယ်ပါလားသာလို့ရမလားမသိနော်မရရင်မေးကြပါမေးလို့ရပါတယ်ကွန်မန့်မှာလည်းမေးလို့ရတယ်အဆင်ကြမှာလည်းစာမေးလို့ရတယ်တချို့ကရလည်းမရဘူးမေးလည်းမမေးဘူးအဲ့ဒါအဆင်မပြေဘူးလေနော်မရတာလည်းပြဿနာမရှိဘူးမေးလို့ရတယ်မမေးတာကြည့်ပဲလည်းပြဿနာမရှိဘူးသူကရနေပါအဲ့ဒါပြဿနာမရှိဘူးเนาะမရမမေးရအဆင်မပြေပါရေချဲထိုင်ကမင်းမလေးတော့လဲเนาะ book စာအုပ် paper စက်ကူ newspaper သတင်းစာဟိုတည်းကြည့်တော့ရရเนาะ news သတင်းရကြည့်လို့မရဘူးเนาะသတင်းဆိုမှာ topic တို့ခေါင်းစဉ်တစ်ခုလို့ပါအဲ့လိုမျိုးတွေပြောလို့ရရเนาะသတင်းလို့ပြောလို့ရှင်တော့ accountable ပဲ pencil kaden kaden ကြည့်တော့တခြားချောင်းကြည့်တော့ရတယ်ပြီးရှင် let care เนาะအဲ့တော့အရင်ပြောလို့ရတယ်ဘာလို့ပြောကတ်တက်ပြီးပြောလို့ရတယ်ဆောစောကျွန်တော်ပြောလို့အဲ့ကျွန်တော် care ကိုလည်းဖြတ်လိုက်မယ်
ถ้าช่องผิดตัวแค่ไหนอาการดีเว้ยน้องหูหลาลูกเยอะเลยยาหูแค่ไหนอาการดีเว้ยป้าพี่ลูกเลยตัวเยอะแยะไหมแต่เช่นเช่นไหนส่วนไหนมาที่ลูกเช่นไหนเช่นมาลูกเช่นไหนเช่นมาลูกพี่เช่นลูกเช่นมาแค่ไหนเลี้ยงในเช่นไหนน้องหูเลยแต่แม่ทำอะไรที่ลูกเช่นไหนไหมยังไม่จีนะทำอะไรที่ลิลี่อะไรไหมดูเรียกว่าเดี๋ยวซึ่งเรามาดูทางเนี่ยเลี้ยงอะไรเขาอะไรไหมอ่าโอเคนะลูกเบลูยาดีเลยยาดอกนะยี่ลูยาดามียาดไปแค่นั้นลูกเบลูเซมบีแค่นั้นจะเช่ามาลูกเบลูเซมบีเดียวอะไรฮะเขาดีไปอ่ะลูกเซนาลูยาเลยลูเรียลีไปอ่ะใจได้ฮาลากันเลยด้วยว่าตัวลูยาตัวนี้แฟนเซ่เอาไปเล็ดแค่รออ่ะเขาดีไปอ่ะลูกบีทูบีรู้ฮามีรีแค่แบบชาติรู้ยังคนแบบแฟนปอมันจีเอ็งไม่ฮารอทีวีดาราลูเรียชีรีโอลิควิดยังคนเราบ้านอ่ะเขาดีไปแบบอ่ะเนาะพี่รู้ชีแคปข้อก็เอาได้คลาสก็รอตัวละยี่จูเลียหามอยู่เปลี่ยนตรงเลยหามอยู่อะไรเลยอะไรก็ได้เว้ยจูเลียมาตัวละ4เจนยูนิตเนี่ยเปียวมายามเอา3ติเป็นเอาได้3เนาะ T I 3หลุดได้มั้ย3เดี๋ยว3หลุดได้3เดี๋ยว T H ไปตานะ3ติเป็นเดี๋ยว3อย่าลืมดูเนาะโอเคอ่ะสรุปชีสับพี่จิเมียวูดอะ3อ่ะยาย wood ก็รอแต่ตาเขาเดี๋ยวอะไรแล้วอยู่ก็อยู่ในเส้นปุ๊บสายปุ๊บสายแล้วทุกคนมองอยู่ตรงนี้แหละโฮมวอร์กอะยี่ตัวลงมาอย่างรูปเดียวเลยยายถ้าพี่เรียกว่ามีสักจีหรือตีหรือมันดูรูปแบบไหมปุ๊บสายยี่ตัวเลยยายโฮมวอร์กอะไรลงมาตีเลยเลยบ้างไหมจีเลยเลยบ้างไหมปุ๊บสนาเลยเลยบ้างไหมพารากราฟจีเยี่ยอะไรเลยบ้างไหมอ่ะเนี่ยสาบอ่ะอะไรจะมาลูกว่าคอมเมนต์ไปนะแล้วกูเปิดมีเดียเขาเดี๋ยวไลค์เล่นอะไรยี่ตัวลงมาอย่างอะไรเช่นเนาะพี่เช่นเออยี่ตัวมีอะไรเนี่ยมาซื้อมาเปรียบๆดูบ่ฮะเนาะมาแล้วนี่เชนด้วยได้เนี่ยมาเปรียบเลยมาเปรียบป่ะย้ายมาหายแล้วป่าได้แล้วมาบลูมายี่ตัวมีอะไรหายแล้วป่าได้ยี่ตัวรู้อเส้นไม่ดีแล้วสั่นรู้แน่รู้หามีแล้วป่าเนาะพี่ว่าทีนี้ซื้อมาเปรียบ abstract noun ว่ะสิทธิ์ซะแน่รู้หาดิอะไรเนี่ยแหละบ่าว noun ตัว account ไปเปรียบได้อ่ะบ่เนาะแค่ตะแหน่งหอบีอายอนตันจะรอ account ไปบูเล็ตจีซันสว่ายี่ตัวยะได้ตะคุณโหยิโลยาเลยไอ้เทมาแทนกันปองนายันมงเนี่ยจริงๆแล้วไม่อยากบ่าวบริกโอเคตะคุณโหยิโลยาเลยเอ้าพอได้คลีชวนได้จริงๆแล้วไม่อยากบ่าวรูฟคอมโหยิโลก็ยาได้เอ้าแล้วได้ซิงค์สตุกก็ยีด้วยโลไม่อยากบ่าวริงเลสเซอร์ตะคุณโหยิโลยาได้โคชวยตัวตัดลุยดิเปียวหมดแมทีเรียลนาวนี่บ่อะไรยีด้วยโลไม่อยากบ่าวคือฉะนั้นเลกยีกันไอ้เทมาชียีกันตะกันตะกันยีด้วยโลยาได้วอเตอร์ชีอะไรเราจิตเราไม่ยาวใช่ไหมคอมพิวเตอร์จิตเราอยากเทคโนโลยีนี้วินาจิตเราไม่ยาวไอ้มาโฮมเวิร์กเราได้ดูดิโฮมเวิร์กก็จะว่าลูกศิษย์จะมาตัวเราแม่ๆเนาะเลยนั่นนี่เราพิมพ์นี่ลูกกูลูกศิษย์จะมาเลยรู้สิแล้วงั้นเว้ยช่วยงานเลยปูทาเราเตรียมมาชีเดียวทาที่ก็เลยลูกศิษย์จะมาเลยมาไอ้ติดลิชีนะติดไอ้จิตที่เป็บข้างในใจนะตุ่ยมันไอ้ข้างใจนะอ้าวหาบาวิบายยี่อะไรล่ะเว้ยบาลาจะมาเจอเราแต่ send beat me at a school really let me talk to his parent who is Sam my math teacher โอเคอ่ะสุชินอัธบาเสียก็ countable และ uncountable ตําบงอาจารย์ชินပြတာဖြစ်ပါတယ်ဒါခါလေးကျတော့ English လုံးတစ်လုံးเนี่ยအတိပဲတမင်းမကထွက်လာရှိဥမာ class to paper iron စတာမျိုးပေါ့နော်အဲဆို pan လို့လဲဘာလို့တော့ class က pan လို့လဲရတယ်ฮะตามรู้ရှင်ฮะกั่วยาเนาะ paper paper เนี่ยสักกูเออละบ่นะမျိုးบ่เนาะตะเถินซาဆိုလို့ရှင်ね paper လို့ຕ້ອງလဲအဲ iron iron ကတော့ဒီဘာလဲတော့တန်ဒါပေမဲ့မီးဘူးကလည်း iron ပါเนาะဟိုမှာရေးထားတယ်အတိပဲမတူရခါလာဥမာပြောပေါ့ဗျာဖန်ဆိုပြီးတော့အဲရေကျူလို့ရတယ်ဒီဖန်အမျိုးသားဆိုရင်တော့အဲ့ဒါ account တွေပဲတည်တာနေပါပဲဖန်ဝက်ကတော့တခုလို့ရေးလို့ရတယ်ဟုတ်တယ်မလားiron ไม่ดีเว้ย iron ဆိုလို့ရှင်လေမီးဘူကရည်တော့လို့ရတာပေါ့တန်တော့ရည်တော့လို့မရဘူးအကောင့်တွေပဲပြောလို့ရတယ်ဟမ်ဖန်ဝတ်တစ်ခွက်ဆိုရင်တော့ a glass ဖန်နေဆိုရင်တော့ glass ဖန်ဟမ်ဆပင်းဝေးတမွေးဆိုရင် a hair ဆပင်းလို့ပြောလို့ရှင် hair hair အကောင့်တွေပဲဆပင်းမွေးတမွေးရ a hair ရည်တော့လို့ရတယ်နော်အဲတရင်းစားဆိုရင် a paper တရင်းစက်ကူဆိုရင်တော့ sand paper လို့ပဲသုံးမယ်မီးဘူလို့ပြောရင် an ironတန်တရုပ်ကိုပြောကြတာဆိုအိုင်ယွန်အကောင့်တွေပဲမချက်သေးအလိုအပတီတိုအလိုတလုံးလို့ပြောရရချက်ပြီးလို့ရှိရင်တော့အဲ့ဒါပြောလို့
เซมบิโร่ไล่ยีโร่เซมบิโร่อังกอนดีเว่พี่ตัววิไอ้เท่าเนี้ยไอ้ทุกคนเลยเรียลี่ว่าน่าเอาเดี๋ยวมาอ่ะส่วนน้องตัวมิวส์เซมบิโร่ว่าไม่ลาวีสิแต่ว่าโฮโมที่อังกอนดีเว่โฮโมได้เว่ยีโร่ลุ่มยันอังกอนดีเว่ยูติจังพี่เจ้าเชื่อไม่ยาวูลาสู้สู้พี่เจ้าก็รู้ว่าเนาะยาวไอ้นวันนู้นว่าไปว่าอังกอนดีเว่ยน่าเอาเดี๋ยวนะนวันนู้นว่าอังกอนดีเว่ยสาวดีมาแล้วชิวไม่ไปเลยถ่ายเลยนะใช่ไหมแล้วใจเราจะน้อครามาตั้งแต่สปีกินตั้งแต่สาวกูคุยชาเลยพี่อ่ะไอ้มาสามีนายปูอ่ะแต่โอ้กูสามีนาเตียนน่ะเซนเนเตียนงานเลยจะเราชิวไม่เท่เนี่ยพี่ดูเช่นกาลาบาปาของเราเล่าถามในสแกนอดีตเช่นนี้ไว้ใจคุณรู้เสียเราไอ้ยังว่าดีมาไปบ่เนาะลูจิเมโนลูกิเลเมโนแล้วเท่ามากาลาบาปาสาวเช่นเนี่ยอะไรเนี่ยจีนเนี่ยปีเลยบ่าโอเคเอาสักเดียวไหมจีโร่ลงมาย้ายแน่เลยมันจะว่าจีโร่ลงย้ายหัวเบี้ยนะแต่คู่นักคู่จีจีนะเข้าไปนะมันแต่ครับมันจะเนาะทีวีดีว่าตอนนี้เราชอบย้ายได้ไหมเราชอบตรงมันจีแน่มันจีแบบเนี้ยได้นะเจ้าเนาะแต่โพสต์ลิลเราถ่ายโพสต์โพสต์ลอยด้านในวิวตะขาเลยที่ Facebook อะเตรียมเอาเตรียมตรงนั้นนักคู่เราเลยแพ้โหไอ้ชอบยี่วิดีโอเลยดีเซ็ตกูกูเราจีตอนนี้อ๋อนายก็ไม่เอาแต่ไม่จีบได้เราไม่รู้นะเนาะขนาดนี้นานเลยนานไปเปลี่ยนจีจีบเนาะฉันเราเซตเต็มเลยนะโอเคเหมือนน้องหนูจีตัวเดียวยาวไม่ยาวเนาะน้องหนูตะคุณตะคุณเบี้ยวลงมาไม่ยาวเนาะตาดิตะคุณตะคุณเบี้ยวลงมาไม่ยาวนะแม่น้องหนูตะขวัดอีตัวเดียวยาวได้ไหมแล้วพี่เนี่ยใส่ตามใส่ตามมาไหมอาบ้าเต้าจำเลยก็ลงน้องหนูยี่สิบเอ็ดเต้าเมย์ตีจะมาน้องหนูใส่รูปหามีบ่น้องหนูยี่สิบเอ็ดเต้าเมย์อ่ะสูงเชียงมาดูเก่งงาขวดน้องหนูงาขวดได้ยินเรื่องอะไรอยู่สักคนได้หน้าป่าวอ่ะอ่ะสูงเชียงอ่ะแคบออฟเมกอ่ะเบลล์อ่ะแคลสออฟเมกอ่ะพอเทสออฟเมกอ่ะท่าสูฮงมอลลุยใหญ่นะฮงมอลลุยใหญ่แบบนี้มาพอมาได้ปากเลยนะกาวนี่แบนกาวนี่แบนนะพัดได้ညာလာတော့မသိဘူးနော်အဲ့တော့တနေ့နဲ့တနေ့နဲ့ level ချင်းတော့မတူဘူးပေါ့ဗျာနော်အခုတော့အကောင်လုံး channel ရောတင်နေတာဆိုတော့လုံနိုင်တယ်လို့လုံပါအားပေးပါနော်ဒီအဲ့ဆိုရင်တူနာကရေလို့ရတယ် attain of tuna အဓိကခွန်တိန်နာရေပေါ့ဗျာနော်တွဲကိုခေါ်ရတယ် glass of water ရေရကြီးတော်လို့များလဲ glass of water ဆိုရင်ရေတစ်ခွက်ပြောလို့ရတယ် a jack of water ရေတစ်ခရရတယ် a cup of tea လက်ဖက်ရေကြီးတော်လို့များလဲ a cup of tea ရပါတယ်နော်ဒီတစ်ခွက်ဒါကြောင့်ဆန်ဒီလိုကောင်တီဘက်နဲ့ထည့်ထားနော်ဒီလိုအစင်မပြေလို့ packet of rice အစံထုတ် a jar of honey and ဒါကြောင့်ကြိုက်တူရတဲ့ bread ပြောရည်အပါမုံတော့ဒီလိုရလာတော့အဲ့မှလာပြီးပါမုံကလည်းအလိုပဲဆန်လိုပဲစားစရာဖြစ်နေအောင်တော့ပြောလဲဒီလိုမရတဲ့ထည့်ထားတယ်ဒါပေမဲ့ဘယ်လိုလဲဆို a loaf of bread ပါမုံတလုံးဆိုရ a slice of bread ပါမုံတစ်ချက် a loaf of bread a breada loaf or a slice of ဆိုရင်တော့ရတယ်အဲ့လိုဆိုရင်တော့ပေါင်းပေါင်းတစ်ချက်နဲ့တစ်လုံးလားအဲ့လိုပြောလို့ရတာပေါ့လေနော်ဟုတ်ဒါမှမဟုတ်ရှင်အဲ့လိုမဟုတ်ဘဲနဲ့ဒီတိုင်းပြောမယ်ဆိုရင်တော့သူကအချက်ရောအပြားရောခြေထားရောမှားထားရောမျိုးစုံဖြစ်နိုင်တယ်လှီးထားလည်းဖြစ်နိုင်တယ်အဲ့တော့ကြောင့်မလို့အဲ့ဒါကိုအစားစားလို့ account တွေပဲထည့်မယ် juice ပြဖြုတ်ရည်ရောလို့ရတာမရပါဘူးဒါပေမဲ့ a carton of juice and အဲ့ဖူတဖူပေါ့နော် carton ဆိုတော့ဒီလိုမျိုးစက်ကူဖူလို့ဟာမျိုး can ကတော့တန်ဖူ bottle ကတော့ပလင်းပါမပါနော်ဒီဟိုဘက်မှာအပိုးဆော့ right and ထမင်းဒါပဲအဲ့တော့ right ဆိုတာမှာပါလဲဆိုတော့ဆန်လည်းဟုတ်တယ်ထမင်းဆိုလည်းဟုတ်တယ် kilos of meat အကီလိုပါလဲဆိုလို့ရှိရင်ဟိုအလေးချိန်လေးပဲပြောလိုက်တာအလေးချိန်နဲ့ပြောရင်လည်းရတယ်ဆိုတော့ပေါ်ပြရတယ်အဘာအတုံးအဘာဆိုတာကျတော့နောက်တစ်ခုပြောတာအဘာကတော့အတောင်လည်းပေါ့နော် a bar of chocolate အတောင် a bag of flour ဆိုရင် avalo you are flourအဲ့ပြောမယ် FLO ရောကျွန်တော် flow လို့တန်ထားတယ် FLO W E က flower လို့တန်ထားတယ်တကယ်ညအဲ့နှစ်ခုအတူတူပဲ FLO W E က flower FLO U က flower တူတူပဲဒါ flow လည်းမဟုတ်ဘူး flower လည်းမဟုတ်အဲ့ကြားထဲမှာရှိတယ် flower flower အဲ့ဒါအဲ့ flower ဆိုတော့မှာဘာတိုင်းဆိုဝပါဝဝလေးရဲ့ပါ flower flower လည်းမဟုတ်နော် flower အဲ့ဆိုရင်ဘာလေးကိုနည်းနည်းတိမ့်ပြီးပေါ့ဗျာနော်အဲသူရဲ့ phonetics အတိုင်းပေါ့နော်အဲဆက်ပြောမယ်နော် cheese တချို့အတုံးလို့ပါပြောခြင်းတယ်အတုံးဆိုရင် a piece of ပဲနော် a piece of cake a piece of cheese a piece of meat မြင်ရလားခင်ဗျာ
a piece of furniture အဲ့တော့ပြောချင်တာရတယ်တော့သူအာပါမုံလို့ပြောနေမြည်ပါမုံတစ်ချက်ပါမုံတစ်တုံးပါမုံနဲ့ပုံစံစုံလင်းလင်းပြောလို့ရတာကဘာရှိလဲအာဇင်ကျော်အသက်ထားတယ်မုံမင်းတို့ပဲရိုက်နေတယ်နောက်ကျမှပြောတော့ဥပမာပဲချောကလက်ပေါ့နော်ချောကလက်ဆိုချောကလက်တစ်ပြားဟုတ်နော်ချောကလက်တစ်တောင်းချောကလက်တစ်ကီလိုချောကလက်တအိတ်ချောကလက်တစ်တုံးချောကလက်အကြီးတစ်ခွက်เออใจตรุบอกเลยนะแล้วดาต้าดูเลไล่တော့အဲဒီမှာလည်းစာနေနဲ့ပြန်ရေးပြေးထားရနော်အတူတူပဲအတင်းတော့ဒူနာငါတကူအရှိစော့ပေပါအပီပီပေမဟုတ်ဘူးလို့ပီပီရပေပါအော်ဒီယိုအမှန်မပါသေးတဲ့ထည့်ရထားလာမသိသလားအရှိစော့ပေပါဆိုစာရဲ့တယူကဖိန်းအောင်ကလပ်ဆိုမှန်ကျဲတစ်ချက် size of black ဘာမလို့တစ်ချက် blocks of ica ရေးခဲ့တဲ့ block တယ်နော်ပါလိုက် force of right between the gun borders of water ရေးတကူ spoonfuls of sugar လာ spoonfuls ဆိုတာဘာလဲဆိုလို့ရှင်အဲဒီမှာတစုံပြောတာဒီတစုံပြောစပွန်ဖူးအဲ့ဆိုလို့ရှင်စားတစုံထည့်ပါတစုံမထည့်ရဘူးတူလေးပဲထည့်ရတာကြည့်တူအဲ့ပါလဲဆိုလို့ရှင် PNC pinch a pinch of salt အဲ့ဆိုလို့ရှင်တစုံထည့်စားတစုံထည့်စားတော့ကအိမ်မှာမိသားစုစားဖို့ချက်တဲ့ပြင်လို့တော့ထည့်လို့အဆင်ပြေမှာပြီးရထင်ရဲထည့်ကြည့်လိုက်တော့ဗျာအဲ့တော့အဲ့လူဟင်းအိုးတော့ပါဆိုလို့ရှင်နော်လူတော်တော်လေးကငါအစားတစုံအဲ့တစုံဆိုခိုင်းပါa handful of peanut ပါတော့เนาะအဲ့ဒါတွေကပါလဲဆိုလို့ရှင်မြည်ပဲတစ်စုပ်စားတစ်စုပ် handful အဲ့ဆိုလို့ရှင် a spoonful လို့ပြောလို့ရတယ်ဟုတ်ပြီเนาะ a spoonful လို့ပြောလို့ရတယ် pinch of လို့ပြောလို့ရတယ် handful လို့ပြောလို့ရတယ်เนาะ a rolls of နောက်တစ်ခုဆက်ပြောမှာ rolls of toilet paper ပါဆိုအိမ်နာ tissue တစ်လိပ်ပေါ့နော် a quart of water ဆိုပါယူတစ်ခွေအကြီးတော့လို့မရတယ်ရပါဖြစ်သွားပြီဒီတော့လို့ရသွားပြီအဲ့မှာလာပြီ homework ဒီမှာအဲ့လေဆိုတော့မနေ့ပို့လို့လိုရအောင်ဆိုရင်ရှော့ရိုက်ပြီးတော့ဖြစ်ဖြစ်ပါစာအုပ်ရှင်စာအုပ်ထဲပြီးလို့လိုရတယ် quantity ဆိုတော့အရေးအတွက်ကိုပြောတော့နော် quantity ရဲ့နောက်မှာလည်းကိုထည့်ကျင်တာကိုထည့်ကြည့်ပါရတယ်ဘယ်လိုမှမထည့်ရင်လည်းကြည့်ရအောင်လား equals of ပြီးနောက်အောင်ပြောရနော် exercise လည်းမ exercise ပြီးမှမှာ EHAS ရင် exercise တွေ့ရမှာ exercise လိုက်မလို့တော့တော်ကြပါတော့ is exercise of divide လာနေမှာမရှိဘူးအဲ့ဒါဆိုင်ကမှတက်တယ်နော်အဲ့မှာပါ slide piece တဲ့အဲ့ဒါပါ slide of bread တော့ပါအမှတစ်ခုကအပေါ်ကဟာမနဲ့ quantity နမူနာမဟုတ်ဘဲနဲ့အသေးရင်းနိုင်ပိုတော့မှကျေးဇူးတင်ပါတယ်ဒါသာသူတော်ရယ်ပေါ့နော်အဲ့လိုယူဆလို့ရတယ် slide တော့ပါရှိရယ်ပါမှုပြင်ချာရည်နိုင်ရေးပေါ့နော် piece a piece of ဟာ piece of cake တော့ပါတော့မရည်ရအပြီးဆိုချီလို့ပဲချပါရှိရောပုံမင်းတယ်မှာရှိရချောက်ရည်လို့ရတယ်ဟာရည်လို့ရှိရင်ဒီတင်ရတာတော့လောက်ခိုင်းနေမှာမိဖို့ကြောင့်တစ်ချက်တော့သွားဝေးနေတယ်ဝေးကြည့်လိုက်အဲတော့သမင်းအုပ်ဆောင်တွေပဲနှံကြည့်လိုက်အစင်ပြရလေးရေးလို့ရတယ်နော် a bar of bar ဆိုတခုရေးလိုက်ရတယ် a lunch of ဆိုရှင်အဲ့ဒါအလင်းကတစားပေါ့နော် a lunch of rope ရေးလို့ရတာဂျိုးတစားဂျိုးအရှိတရှိပေါ့နော်များလားမသိဘူးများလို့ရှင် homework လို့ခြံထားလိုက်နော်နိုင်တော့ပဲလို့အခုကတည်းကနောက်ခုလို့ဖြစ်သွားပြီဟိုးပေါ်ကတော့ဒီပဲ account တွေပဲခုက account တွေပဲကြီးကိုဒီတို့လို့ရအောင်လုပ်တာလေများတယ်ထင်လို့ရှင်နည်းနည်းအကျွဲငယ်လို့ရှိရင်အဲ့တော့နည်းနည်းချန်ပြီးစနေတရုံးနေရှိရအဲ့မှာကျွန်တော်စာမသိဘူး general knowledge တွေ share ရင်တော့ share မှာပေါ့ဗျာနော်အဲ့အချိန်မှာမလုပ်လို့ရလဲဆိုတော့ဆက်ပြီးလုပ်လို့ရတယ် general လေးဆက်လုပ်လို့ရတယ်နော်ဒါပေမဲ့ handful တော့ပါတစ်ခုခုတော့ဆိုတော့ peanut ပါပြရရင်မထည့်ဘူးနော် salt လည်းမထည့်နဲ့စားလည်းမထည့်အခြားများကြီးလုပ်လို့ရထည့်နော် sheets of paper ထည့်လို့ရတယ်အခြားလည်း paper ပြန်ချလည်းရည်လို့ရတယ်ဗျာနော် sheets of ဆိုပြီးတော့ဆိုရှင် quant ဆိုတော့ခွေထားတာကိုပြောတာဘာအကျိုးဝေပါရင်ရှိမယ်ပြီးလို့ရှိရင် bro အလိတ်ကိုပြော a blocks of ဆိုပြီး blocks of ice ပေါ့နော် spoonfuls of a packet 8 of cube တဲ့ cube ဆိုတဲ့လေးရောင်တော့မတူတူပါပဲနော် pain of နော် pain a pain of အခုမှန်တဲ့ထည့်လို့ရတယ် a pack 8နောက်ရှိရင် a carton ဆိုတဲ့ဆိုတော့ပါပြီးခင်ဗျာ bottle ဖို့ပါဝိုင်း okay အဲ့ဆိုရှင် quantity fire နော် quantifier press a lot of press a box of cereal a layer chocolate a bar of chocolate cereal ဆိုတော့နိုင်ငံသားတွေမင်းဆက်စားတဲ့ဟာတွေဒီမှာလည်းရောင်းပါတယ်ဒီလဲ cereal ကိုအဲနွားနွေပိုင်းလောင်းလို့ရှိရင်အဲ့ cereal ဆိုတော့ဟိုနှံသားပြောင်းလို့အဲ့လိုတစ်ခုခုမှာပဲအဲ့လိုပြန်ပြီးတော့ဖက်ဖက်လေးပြန်ပေါ့ပြန်လောက်တာပေါ့နော် honey အကြာသော honeyglass of orange juice, a cardamom mix, ice cream, and a
ถ้าดูเช่น account of ใครจะบอกเลยว่าเขาเข้าใจมั้งเนาะดูเลยดูเช่น bottles of water ดูเช่น the apples of soup ดูเบียร์ยังไงมั้งฮัตตาลีดูเช่นฮัตตาลีเช่นไฟเนี่ยไฟจีบน้องน้องน้องดาวดาวดาวดูเลย who's there it's the police what do you want we just wanna talk how many of you are there four then talk to each other ภาษาเบียร์จีบเนาะโอเคอะไร who wants change who wants to change เนี่ยดีเล่าเท่านั้นหาตาเลยเนี่ยว่าเลยสอโอเคนะกูทราบแค่เรื่องเส้นเบียงว่าเป็นแค่เส้นเชียงว่าถ้าออนไลน์มาเราย้ายด้วยไปออนไลน์ตรงเนี่ยแล้วงั้นเราอยู่ในนี้เราด้วยกูด้วยนี่ฮะเลย who wants change ยังไงกูดูรู้สิเดลเลย change นะว่าเป็นยังไง who wants to change เนี่ย two เนี่ยมาบ้านเรา first one like เดียวนะ base for infinity like who wants to change ก็คือแบบตัวก็ยังไงเราเช่นเลยรู้เปล่าเลยอ๋อยังไงเราดูแลลูกจีนกูเรียนเปียงจีนนะเปียงจีนแล้วอะไรเราหาตาลูกค่ะนะโอเคเดี๋ยวก็จะนำไปพัฒนาโอ้โหจะนำเราไป collective นั่งในชีวิตจีนจูจีทารุยาวันเลยคุณบอกนั่งเลยอ่ะดูจีนเราเท่านั้นเนี่ยมีอะไรก็เต็มอ่ะเข้ามาเท่านั้นเพราะว่าจะเรียน knowledge กันเปียงจีนอะไรมีอะไรโอเคอ่ะสรุปสิเราเดี๋ยวอีกขนาดไหนอะไรทีเดียวเนี่ยทีปัจจุบันง่ายสัตว์เดียวด้วยมาเวทีอย่างเต็มเลยสุดยอดมาสกุลเนี่ยฟิล์มเนี่ยเดี๋ยวพี่เอาเดินมาจะเราจะคู่แข่งกันนะตอนนี้จะเราไลฟ์ฟูลสปีดไปแล้วเป็นคู่สกูร์เราพัฒนาด้วยมาพี่เอาจะมาสวีทแต่ยังแบบพี่อาไม่เชียร์ตอนนี้จะเอาจะนอนเลยผมมันน่าจะต้องลาไปแต่มันบลูยี่ท่าสุดเส้นต้องลาตัวมโหฬารเลยแหละก็กูเต้นกันเนี่ยแหละเต้นในเจ้าหน้าที่เซนในมีอยู่แล้วไม่พี่เราไปไหนไปอยู่เดียวสักพี่เต็งเล่นเต็งลุยอย่างอ่ะลุยใหญ่ก็เล่าถาวเนาะถ้าเราเส้นพี่เราเราไว้เต็งนั่นเองแหละลุยไปจีนเอาแค่แม่เจ้าตรงเราได้ไหมดีแค่ปูจ้าดีแค่เราหมดสู้เว้ยโอเคโอเคแล้วอ่ะสรุปเชนแกอารมณ์ไหมงั้นลาบ้า goodbye see you next lesson bye bye